ปิสิมานิเบกเวปยตนานิเบกเวชิตาชิตมิโรอิราอิโลกาในพยัตนานิปยสิจินเดียโดดีอิมานิปินสาอิงาบารุเบดีกัตมานิปินสาเอริพยัตนาเดียงาบากะบาริเลสุโรญาติพยัตนาโภกะพยัตนาโรกะพยัตนาทีลาพยัตนาทิฏฐิพยัตนาปะนะบาเลสุจิบาญาติพยัตนาโภคภยัตนะโรคภยัตนะทีละภยัตนะทิฏฐิภยัตนะญาติภยัตนะสวยမျိုးတွေပျက်စီးလိမ့်မယ်โภคภยัตนะစီးစင်ဥစ္စာတွေပျက်စီးလိမ့်မယ်โรคภยัตนะအနာယောဂနှိမ့်ဆက်လို့ပျက်စီးလိမ့်မယ်ทีละภยัตนะကိုခြင်းทีละတွေပျက်စီးလိမ့်မယ်ဒိဋ္ဌိပြတ္တနာအယူဝါဒတွေပျက်စီးလိမ့်မယ်ပျက်စီးခြင်းဘယ်နှမျိုးအဲ့ဒီ၅မျိုးမှာရှေ့၃မျိုးကအလိုအလျောက်အချိန်တိုင်းရင်ပြက်လားမပြက်ဘူးလားညာတိပြတ္တနာအချိန်တိုင်းရင်ပြက်ကိုပြက်မယ်ဘောဂပြတ္တနာစီစဉ်ဥစ္စာလဲမထိုက်တော့ရင်ပြက်ကိုပြက်မယ်ယောဂပြတ္တနာအနာယောဂကြောင့်ပျက်စီးတာလဲဂျုံကိုဂျုံရမယ်အဲ့ဒါကသဘာဝအလျောက်ပြက်တဲ့ပျက်စီးခြင်းသီလပြတနာကိုကျင့်သီလတွေပြတ်တာကတော့သူ့အလိုလိုပြတ်တာလားဖြတ်လို့ပြတ်တာလားသူ့အလိုပြတ်တာလားကိုဖြတ်လို့ပြတ်တာလားအယူဝါဒတွေပြတ်တယ်ဆိုတာသူ့အလိုလိုပြတ်တာလားကိုဖြတ်လို့ပြတ်တာလားသူပြတ်ပေမဲ့ကိုမဖြတ်ပါနဲ့ဘာလဲတော့သူပြတ်တာကသဘာဝအလျောက်ပြတ်ကိုပြတ်မှာပဲကိုဖြတ်လို့ပြတ်တာကသီလနဲ့ဒိဋ္ဌိဘာနဲ့ဘာတော့ဖြတ်လို့ပြတ်တာနော်ဘေကဝေချက်သားချက်သမီးတို့ညာတိပြတနာဟေတုဝါဆွေမျိုးတွေပြည့်ယုံနဲ့ဘောဂပြတနာဟေတုဝါစီစဉ်ဥစ္စာတွေပြည့်စည်ယုံနဲ့ရောဂပြတနာဟေတုဝါအနာယောဂနှိမ့်ဆက်လို့ပြည့်စည်ယုံနဲ့ကာယတ္တဗေဒပရမရဏံခန္ဓာကိုယ်သိကျပြည့်စည်ပြီးတဲ့နောက်မှာအပါယဒုက္ကဋိအပေဒုက္ကတိဘဝကိုနာဥပပိစံတိတိုက်ရိုက်မရောက်နိုင်ဘူးญาติโภกะโรกะดิ3မျိုးပြည့်ယုံတယ်အပေကိုမသွားဘူးတဲ့သီလပြတနာဟေတုဝါကိုကျင့်သီလတွေပြည့်တဲ့အခါမှသာဒိဋ္ဌိပြတနာဟေတုဝါအယူဝါဒတွေမှယုံဖောက်ပြည့်တဲ့အခါမှသာလျင်ကာယတ္တဘေဒပရမရဏံခန္ဓာကိုသိကျပြည့်စည်တဲ့နောက်မှာအပါယဒုက္ခတဲ့အပေဒုက္ခတိဘဝကိုဥပပိစံတိမလွဲမသွေရောက်ကိုရောက်လိမ့်မယ်ရလို့ဘဂဝါဘုန်းတော်ကြောင့်ပါသခင်ဘုရားရှင်ကိုယ်တော်မြတ်ကြီးသည်အဝေါ်စာကရုဏာရှိတာပညာအဖြင့်ကောင်းစွာမသွေမိန်ကြတော်မူခဲ့ပါပေသတည်းဘသူပြက်ပြက်ကိုမဖြက်နဲ့ပရိသတ်ရေပါတရားမြတ်စွာဘုရားကပြတနာသုံးပါပျက်စီးခြင်း၅မျိုးကိုဟောတော်မူတယ်ဆွေမျိုးတွေပြတ်တာနဲ့လဲကြုံရမယ်တဲ့ညာတိပြတနာကြည့်ကြုံရလားမကြုံရဘူးလားတို့အမျိုးတွေအချိန်မီးသေနိုင်လားမသေနိုင်ဘူးလားသေခြင်းတရားမှာသတ်မှတ်ချက်ရှိလားအရွယ်မရွေးရောသေနိုင်လားမသေနိုင်ဘူးလားနေရာမရွေးကောပုံစံအမျိုးမျိုးနဲ့ကောဟောသေးချင်းဖြုတ်ခနဲ့ဆိုသေလို့ရတယ်နော်ဒီနေ့ Facebook မှာတက်လာတယ်မော်လမြန်ကဆရာဝန်တဖာနှစ်ယောက်အဲ့မြစ်ထဲမှာကားနဲ့စီးလိုက်ပြုတ်ကြပြီးပျောက်နေတာအခု19ရက်လောက်နေမှာပြန်ပေါ်ပြီးတော့အဲ့မော်လမြန်အဲ့မြစ်ထဲဟိုမှာပြုတ်ကြသွားဆိုတော့ဒါစုံစမ်းတော့မယ်သူကသူမူးပြီးတော့မြစ်ထဲပြုတ်ကြရလားတယောက်ကလှုပ်ကြံပြီးပြုတ်ကြရလားဆိုတော့အဲ့ဒါဒီနေ့ပဲတက်လာနော်သေးချင်းတရားတွေလေကြောက်စရာမကောင်းဘူးလားပြိဿငါရှင်းနေတယ်ဆိုပြီးတော့မမတက်နဲ့လက်ဖြစ်တွေ့အထိမှသေနိုင်လားမသေနိုင်ဘူးဩသေချင်းတရားကပြိဿရှင်ဖို့ခက်တယ်လို့သေဖို့ကသိမြန်တာနော်မြန်လားမမြန်ဘူးလားတို့တွေကသေမဲ့ဆိုရင်ပြိဿရဲ့အချိန်မြွေသေနိုင်တဲ့ပုံစံအမျိုးမျိုးနဲ့သေနိုင်တယ်ခါကကြရင်လမ်းလျှောက်ရင်းနဲ့ကိုသေသွားလို့ရလားမရဘူးလားဟောအဲ့နေရောသေနိုင်လားမသေနိုင်ဘူးလားရေတောင်ရင်သေလို့မရဘူးလားမနစ်ကမင်းသားတယောက်ရေတောင်ရင်သေသွားဆိုကြားလိုက်သေးလားဘယ်သူတဲ့တော့
ตุมยาตุมยาจะรับมาด่าเลยไอเสียมาเลยนะตุมยาอาดูบาจะรับมาด่าเลยงาเลตันนิสุราลิเทตัวบุรุลามโลกุลาโอ้งาเลตันนิสุราลมามีเนาะตุมยาเตราลีกูจีบีรอตั้งเวกันยันพิบุลุลามโลกุลาจาเลมะเมชาเลมะด้วยงาเลตันนิตู้จีบีงาเลตันนิสุรานิบาวฮอริเปรตตินิเมมิจินมามิจิเมเรมะเทมาเนทุกปริตติบะโลปုံซันမျိုးလေးတည်မယ်လို့စဉ်းစားထားတယ်စဉ်းတော့မစဉ်းစားပါဘူးဗျာเนาะကို့အတွက်တော့လေနမဲမရှိနမမရှိတယ်လို့ထင်ကြတာကြိုတင်ပြီးတော့ပြင်ထားဖို့လိုလားမလိုဘူးလားဘုန်းကြီးကတခါကစဉ်းစားကြည့်ဩငါအိပ်ပျော်နေသေးသွားရင်ကောင်းမှာပဲလို့ဒီလိုတွေးမိတယ်เนาะမကောင်းဘူးလားရန်ကောင်းတယ်ဘုန်းကြီးကောင်းတာ ਨੇ သူတို့အိပ်ပျော်နေတဲ့တိုင်းနဲ့ကောင်းတယ်လို့ပြောလို့မရဘူးပြိဿယ်အိပ်ပျော်နေတဲ့စိတ်ဆိုတော့ဘဝံစိတ်လို့ခေါ်တယ်။ဘာစိတ်လဲ။ကုသိုလ်လည်းမဟုတ်ဘူးအကုသိုလ်လည်းမဟုတ်ဘူးအကျိုးမပေးဘူး။ဒါဆိုရင်ဘယ်စိတ်ကအကျိုးပေးဆိုအိပ်မပျော်ခင်ဖြစ်တဲ့စိတ်ကအကျိုးပေးတာ။ဘယ်စိတ်ကပေးတာ။အရာတွေဝင်မှမြန်သားဆွဲမရဆွဲအတွေးတွေနဲ့အိပ်ပျော်သွားအဲ့ဒီအိပ်ပျော်နေတဲ့ချိန်သေသွားရင်အဲ့ဒီအတွေးကအရင်အကျိုးပေးတာလေ။ဟောဒုပရိသတ်တွေအခုတည်းကလေ့ကျင့်လုပ်တာ။ဘုန်းကြီးကမှန်သောဇက်ကအခု45နှစ်တလာပိုင်း15ရက်ဆို45နှစ်ပြည့်ပြီမွေးနေ့အတွက်ပြင်ဆင်နေပြီနော်ဒီရုပ်လေးက45နှစ်ထင်တော့မထင်ရဘူးမဟုတ်လားဘောရမထင်ရဘူးအခုတော့တနေ့ထင်တယ်အဲတခါကျရင်ကြိုးပြောဘယ်လောက်မှတခါကျရင်အရှင်ပြဘယ်နှစ်ရှိပြီလဲ50လို့လက်5ချောင်းထောင်ပြဟောထင်တော့မထင်ရဘူးနော်တဲ့45နှစ်လောက်ထင်ရတာအဲ့ကြမှာအမှန်တင်တာမဟုတ်ရင်လေသူတို့ကပိုအိုတယ်လို့ထင်ပါဆိုနော်ဒါမှလည်းဘုန်းကြီးတို့ကတော့အိမ်အောင်မကြတဲ့အခါကျတော့ကိုယ်အရွယ်တွေတငယ်ချင်းတွေကြီးလိုက်အာအိမ်အောင်ကြပြီးသာသမီတွေကြီးလိုက်အဖိုးကြီးအောင်ပို့ပေါ့ကိုယ်နဲ့ចောင်းနေဘက်တွေကြီးဆုံးလူလောကပို့အိုလားမအိုဘူးလားဖီအားတွေများတာကိုသားကျွေးမှုမရကျွေးမှုပြဿနာပေါင်း16,000နဲ့လူတွေမှာပို့ပြီးတော့အိုစားတယ်တို့ဘုန်းကြီးကနည်းနည်းတော်သေးတယ်လို့ပြောရမှာနော်မထင်ရဘူးမို့လားရှေ့တော့အဲ့လိုပဲပြောတာနော်အဲ့တော့45နှစ်ဆိုရင်ဘုန်းကြီးကအသက်22နှစ်ကိုဟိုသာသနာတက်ကတူစတက်ထဲရလေ22နှစ်အရွယ်တည်းကစာရီဖတ်ပြီးတော့ကိုယ့်အကို practice လေ့ကျင့်လုပ်ထားတာအဲ့ရတဲ့ရောက်ခေါင်းပေါ်ခေါင်းချလိုက်တာနဲ့အသက်ကလေးကိုသိပြီးရှူတတ်တဲ့အလေ့ကျင့်အာနာပါနာလေးနဲ့အိပ်တတ်တဲ့အလေ့ကျင့်လုပ်ထားတာ22နှစ်ကစားအခု45နှစ်ဆိုနှစ်ပေါင်း20ကျော်ပဲနော်ဒါကြောင့်ဘုန်းကြီးပြောမှလေမှန်သောစကားပါခေါင်းပေါ်ခေါင်းချလိုက်တာနဲ့5မိနစ်အတွင်းအိပ်ပျော်တယ်အိပ်မရတဲ့ညဆိုတာမရှိခဲ့ဘူးတရားနဲ့အိပ်ထားဘူးဗျတို့ပြိသက်တွေဘဝမှာအိပ်မရတဲ့ညတွေများလားမများဘူးလားဘာဖြစ်လို့အိပ်မရမပူတယ်များစိတ်မချတော့အိပ်မရဘူးဘာဖြစ်လို့အိပ်မရစိတ်မချတော့အိပ်မရဘူးပြိတ္တအိပ်ပျော်ခြင်းစိတ်အတော်ပြင်ရတယ်နော်စိတ်မချတော့အိပ်မရဘူးအရာတဲ့ရောင်ရင်ဟိုလူစိတ်မချရဒီလူစိတ်မချရသူများအတွက်ပဲပူနေကြတာဟိုပစ္စည်းစိတ်မချရတကားမပိရသေးလို့စိတ်မချရဘသူမရောက်သေးလို့စိတ်မချရဆိုတဲ့အတွေ့အထိနဲ့စိတ်မချတော့အိပ်မရဘူးအိပ်ပျော်ခြင်းစိတ်အတော်ပြင်ဖို့လိုလားမလိုဘူးလားဘာဖြစ်လို့များတဏီကုန်အလုတ်တွေလုတ်ပြီးအိယာထဲမှာအိတ်တယ်ဆိုတာစိတ်နဲ့ခန္ဓာကိုအနာပေးတာပဲမဟုတ်ဘူးလားအဲ့ relax လုတ်တဲ့အချိန်ကျမှဘာဖြစ်လို့မလိုအပ်တဲ့ပြဿနာတွေတို့အိယာတွေယူလာမှလဲလွတ်ချထားလိုက်စမ်းမှအိတ်တဲ့အချိန်တော့လေဟုတ်ပြီလားအိယာတွေရောက်မှတွေးနေတော့ပြဿနာပြေလေတယ်ဆိုတာရှိလို့လားမပြေမဲ့အတူတူဘာဖြစ်လို့အဲ့ရတဲ့ဟိုတွေးတီတီတွေးနေမှာလဲအသက်ကလေးကိုသိပြီးရှုတတ်တဲ့အလေးချင်းလေးနဲ့အာနာပါနလေးမှတ်ပြီးတော့အဲ့ရင်လေပရိသတ်ရဲ့တရားဆိုတာလျောင်းထိုင်ရက်သွားဣရိယာပုတ်၄မျိုးကြိုက်တဲ့ပုံစံနဲ့မှတ်လို့ရလားမရဘူးလားကျန်တဲ့ချင်းမမှတ်နိုင်အောင်မှအဲ့ရတဲ့လျောင်းတဲ့အချိန်လေးမှာတော့အာနာပါနလေးမှတ်ပြီးအိတ်တတ်တဲ့အလေးချင်းတို့တွေလှုပ်တင်လားမလှုပ်တင်ဘူးလားစိတ်ပါရင်အဲ့ရဟာရိတ်တာပဲစိတ်ပါရင်စိတ်ပါရင်ကိုယ်အိယာဟာကိုယ်ရိတ်တာပါပဲစိတ်မပါရင်ရိတ်တာဟာလည်းအိယာပါပဲစိတ်မပါရင်ရိတ်တာပါဖြစ်အကျိုးရိတ်တာတော့အိတ်အိတ်ပြန်လာတဲ့သူတွေမရှိဘူးလားအိမ်မှာနေခေါင်းမပါရင်မအိတ်တတ်ဘူးဘုရားတဲ့ရိတ်တာပြန်လာတော့ထိုင်ရငိုက်တက်လာတယ်ညာကတက္ကမကြီးတွေပြော
ยิ่งตาตัวเลยสุราเปลี่ยนลายมาหรือมาเปลี่ยนไม่เนี่ยพองลายตัวเรียมยาเลยเนาะถ้ากาการีที่เขาบางอย่างติดกับมาอีเดียวจะต้องมีอุปยนที่เขามาเลยยิ่งตาวันทั้งลามาปูสู้ลายเพียร์สุดเนาะแต่ชั่วสู้ลายแล้วไม่สู้ลายโอ้ล่ะเพราะถ้ากาการีลีติดกับมาอีเดียวตัวยิ่งตาลีวันไล่ดอกแต่ยาลีเนเน่ติดแล้วตัวเอ็มเปียลายตัวเบเน่เอเมียแต่ยุ่งจีบไหมเอร่าวาดนามาเปล่าที่บีเวจีเนี่ยตัวตุ้มเมริเบริเตียอาดูซีจีเนี่ยยิ่งตาอุ่นยิ่งเนี่ยเอ็งยังยิ่งป๊อปป๊อปเผาถ่ายยิ่งตาจะไหลเบริว่าแต่ยุ่งจีหุ่นทีวีอ่ะมันชิบับบิดเนี่ยบิดเช่าพิโอสโรโอ้เพนเนี่ยมีอะที่เขามายิ่งตาจะลามาปูสู้ลาเลยแล้วตุ้มพิโอลมีอะไรบ่ไม่ชิลาจะเช่นมีอะไรไอ้เพนเนี่ยมีอะพิโอไม่เอาพิอาเดบิโรตุโรยิ่งตาอุ่นยิ่งน่าเลยเด็กมาอีโลตุ้มพิโอตัวมาเปลี่ยนเนี่ยแต่ก็มาอีกคนละยิ่งเปลี่ยนไปเลยฮะเดี๋ยวเราเปลี่ยนรูปไปเหตุการณ์ลาลาบอเลยโมบูลเหตุการณ์มาวิ่งเก่งอ่ะกูมุยานู้มุยาอันนี้ท่านเปลี่ยนสูรีจีอ่ะเหตุการณ์ก็เปลี่ยนลาลานั่นแต่ช้าสิพี่ต้องเปลี่ยนเลยดูไม่วิ่งเก่งอ่ะจริงจริงแต่นั่นเนี่ยจริงจริงก็เปลี่ยนเลยเปลี่ยนลาอ่ะแต่ยาตีลาเนี่ยปมจะมีลีเนี่ยนี่พี่ไล่สัมมาอะไรจะไม่เนี่ยพี่ว่าเปลี่ยนตัวลีเมย์ไม่เพียงไหนอู่เลยไม่ยอมรู้จีบอะไรตัวเราจะขายยิ่งได้เปลี่ยนวันละเสียเราเปลี่ยนตัวเราไปตัวมันเล่าดอกไม่ได้ไม่ทีวีเพื่อนเลยตัวยายมีรถเตียคุยดีมาเพื่อนเราตัวเราไปได้เช่นจะมาเตียคุยเนี่ยเนี่ยเพื่อนแล้วตัวเตียอาเดียวได้เช่นเนี่ยมาเลยแล้วตัวมวยก็ยินเนี่ยมาดูเปลี่ยนละแล้วไปดีไม่ดีดีก็ไม่ได้เนี่ยเปลี่ยนละเลยตัวเตียไทยเนี่ยเช่นไปเตียทีวีมาเพื่อนเราตัวเราไปตัวพยาธิก็ได้เจอเมื่อวันทีวีมาเพื่อนเราสักครั้งแต่เจ้าหิมาเปลี่ยนเราตัวหลุดหลุดเย็นตัวจริงนะกูว่าเองเปลี่ยนไรดอกป้าเวงเย็นมาเปลี่ยนลาลาไม่เปลี่ยนลาวเลยเพราะกูว่าเองเปลี่ยนจีบุรุษเลยส่วนเอร่าเปลี่ยนเพราะว่ากูด้วยกูได้ไปเรียนเองว่าอาวุธกุญแจมาพิเศษเพราะว่าสิทธิ์ตัวจีอาแต่ไปเรียนเปลี่ยนบูรุษได้เรียนสิทธิ์เสร็จเลยสลามเสียวเลยโอ้กูว่าบูรุษได้มาลุสิทธิ์ตัวเลยท้าบ่าวโอ้ดินีเบ้าตะกมายนั่นเมื่อเรามาเปลี่ยนเราบ่าวดอสู้สุดเลยตะกมายตัวเล็บเยอะเลยตัวนั้นไม่แท้เยอะเลยโอ้เว้นแค่เอาเนี่ยไล่จีนี่ละไล่เดี๋ยวจีนนานี่ละตัวนั้นเปลี่ยวเลยยาละเปลี่ยวมาเลยเช่นพี่อาเช่นพี่อามันเนี่ยนาไล่เดี๋ยวมันเช่นมามองไปเลยที่อาเป้เปลี่ยวนี่ละแม่ที่อาเนี่ยเป้พิจารณาเด่นนี่ละโมบูลาสหุบาร์เลยพี่อาเลยงั้นเราเช่นมองยี่เนี่ยอยากพิจารณาเด่นนี่ละท่าลีสก้าสับยี่เปลี่ยวอะไรพงศ์นี่ก็บูรุษตาสุลตามมุลุสิ่งเดียวเสร็จเลยสิ่งเดียวก็ได้ท้าบารอลุเด็กมาอี้บ้านนี้ตั้มมีมุลุเดี๋ยวจะได้บริเลยจะได้บริอ่ะบ้านพี่เราเข้าท่าเราไม่ไม่อยากอุ้งเข้ามาเบรนะสิ่งก็เลยสู้ดีเลยสิ่งก็เลยเข้าดีเลยตู้จังมาพิโอว่าพิโอบาร์เลยตู้พิโอรักว่าพิโออะไรเนาะมาชอบไหนบูดอกบริเลยนะสิ่งเข้าเดี๋ยวสุดละบ้านพี่เราเข้าท่าเลยสุดละชอบขันยี่เราเข้าท่าบ้านพี่เราเข้าท่าพ่อแม่กับยาลีเดบุยบุเลยสิกเอาเดสุระชอบขันยินโลบาเบ้ไอ้ชอบมาขันเนี่ยมานาเตียเนี่ยชอบขันยินดูมาชอบอารอตูดิงโกดิงอดูบีนอบูบีนเนี่ยที่ยาละชีนะดูดิเก้าเดลูดิเมจิสิกเอาเดสระพาพิขันยินโลชอบขันยินโลเก้าเดอเมสิกเอาเดสระเมียชอบขันเซจินโลกูกูสิกเอาเดสระกูกูชอบขันยินโลฮูลามาฮูลานี่มั้งไงโอ้ถ้าข้าก้าวเลยก้าวต่อเลยก้าวบ่เช่นนี้จีก้าวอะไรเลยหัวตีมันตีไปเนี่ยก้าวเดียวเดียวก้าวนี่เลยสิบีบ้ามาละแต่เพื่อการตีมาโชว์เลยยาบ่แต่การก้าวเพื่อการเลี้ยบ้าจ้องพิจารณามันมันตีไปเนี่ยโอ้ฮักก้อยพี่เนี่ยน้าวส่วนก้าวขันนี่ใจเลยงาก้าวต่อมาเนาะในดอกพี่โอ้มาตีลีบีมาเนาะพอตีบีมาถ้าจ้องก้าวเดียวสุดทิ้งช้าละเลยแล้วเพื่อการมาโชว์เลยไม่พิจารณาเนี่ยบ้าพี่มันมันตีสุดก้าวนี่เลยไม่ยาบูตูเด้งโกเด้งเนาะอดูเด้งเนาะอปูปิ้นเนี่ยที่ยาละสิล่ะป้อแล้วไส้กောက်ได้สระช่อขันญินโดบาเวอ๋อคุณน่ะตะกมายกูอ่ะบ่รู้ตามุโลกောက်ได้ทีน่ะ तू อ่ะจาตาปริตมีกูได้โบกောက်ได้ซุเนาะပြောခြင်းน่ะဘုန်းကြီးอ่ะစိတ်ဆက်တယ်နေရာတကမှာကိုကပါလိုက်ခြင်းน่ะစိတ်တိုင်းမကြတာဗောတပည့်တွေအပေါ်မှာကိုကဝယ်စိတ်တိုင်းကြစေခြင်းน่ะစနစ်တကျဖြစ်စေခြင်းน่ะအဲသူတို့ကကိုကစူလေလေသူတို့ကမှားလေလေဆိုတော့နောက်တော့သူတို့เนี่ยဘုန်းကြီးเนี่ยတော်တော်အောင်ကိုကြမဖြစ်တော့သဟာဇာတာမဖြစ်မဖြစ်တော့နောက်တော့တခါအခမ်းအနားပြင်းနဲ့စိတ်တုံတဲ့အချိန်တခါတယောက်ကြောင်းရောက်လာကြောင်းရောက်လာတော့ဘုန်းကြီးစိတ်တုံနေတယ်သူဘာမှမပြောသေးဘူးဆရာတော်ရင်းနှီးလေးထိုင်တော့တဲ့အချိန်အေးအေးဖြစ်သွားမှအနာနာလာပြီးတော့ပြောရအရှင်ဖရာတဲ့
แต่ก็พูดอยู่แต่ยับยั้งลงเอเดเซนี่เราก็อากูมโหว่าเราพูดอย่างตัวเลยมาตัวบ่าวกูกูสมาจีนี่ยี่นี่นะสิโรนไอ้ตัวลาบิโอเลยแต่ก็เช่นพี่อะไรชอบแบบพี่อะเช่นพี่อะเราไม่ดูลูเช่นพี่อะเดเวอร์พี่นี่ดาบพี่อะตัวยิ่งเสียพี่มาบ่เดเวอร์เดเวอร์ลูเวมีมาพี่อะตุบิโออะไรฮัตติตัวโอ้หัวท่าเบ้เนาะแต่เวลาแต่เวลาแบบมีมาบอกก็เสียปงสามีก็ได้บอกว่าถ้าอายมีบิดาพิเศษจริงๆเลยตัวไล่นายน่ะมาไล่นายน่ะสิลามิสิวล่ะดูเดียวมาตัวยี่จีเนี่ยตัวตุบารีเนี่ยตัวตุบานเนี่ยตัวอาวุธกุญแจพี่อ๋อต้องใช้ได้บ่ไหวยี่จีละเพราะมันลูมันเนียมันพี่ตัวเองพิจารณาไม่หูดอกลูมันเนียมันไม่หูโลพิจารณาได้ดีละหมดละดูในงานสุในงานอีเดียบาลาอยู่เนาะลูมันเนี่ยมันมโหยันตันบีเลยมันดูได้หูเปล่าดูได้ละมันดูได้ละเอามาเปลี่ยวมั้ยเนาะเปลี่ยวเจนน่ะก็ไอ้ล่ะปริเตยกูก็ล่ะกูก็อย่างซะบีเปลี่ยนไล่ฐานเนี่ยจันเนี่ยปวงจีนมาเปลี่ยนลาเลยสรอะไรเปลี่ยวเจนน่ะคุณน่ะยิดาเปลี่ยนลาတော့ไอ้ดกมาเปลี่ยนไล่တော့ตุมีตาสุบาเปลี่ยนตัวเลยสรสิทธิ์บายไอ้ยาหายิดาဖြစ်တယ်လို့စိတ်မပါရင်ยิดาหาလဲไอ้ยาပါပဲဆိုတော့လေသိချင်းတရားဒီအချိန်မီအရွယ်မီနေရာမီပုံစံမျိုးမျိုးနဲ့လာနေတတ်တဲ့အတွက်ကြောင့်ကျန်တဲ့အချိန်တရားမမှန်နိုင်တော့မှအဲ့ရတဲ့ဝင်တဲ့အချိန်မှာအလုံးကိုလွတ်ချထားပြီးတော့အသက်ကလေးကိုတီးပြီးရှူတတ်တဲ့အလေးခြင်းနဲ့အာနာပါနာလေးနဲ့အဲ့တက်အောင်ကြိုးစားဖို့လိုလားမလိုဘူးလားဘုန်းကြီးတို့ဆိုအခုဆိုအော်တိုဖြစ်နေခေါင်းဘောခေါင်းချလိုက်တာနဲ့စိတ်ကအလိုလိုနှာသီးပြားရောက်ပြီးအသက်ကလေးကိုတိပီရှူတတ်တဲ့အလေးကျင်းနေနဲ့အိတ်လိုက်တာ။အော်ကြီးစမ်းတွန့်သူအော်တိုဖြစ်သွား used to ဖြစ်သွားဒါလည်းအခုမှလုံးလို့မရအောင်အချင်းမြောင်များစွာအထုံလုတ်ခဲ့တဲ့အတွက်ကြောင့်ဖြစ်တာဆိုဟောဒီပြည့်သက်တဲ့အခုရှိသေးတယ်အချင်းရသေးတယ်အရာတွေရောက်ရင်အတွေးတွေနဲ့အိမ်မပြောတာတွေမဖြစ်ကြစေနဲ့ငယ်တဲ့သူပဲဖြစ်ဖြစ်အလယ်လက်ပုဂ္ဂိုလ်ပဲဖြစ်ဖြစ်ကြီးတဲ့ပုဂ္ဂိုလ်ပဲဖြစ်ဖြစ်အဲ့ဒါခေါင်းပေါ်ခေါင်းချတာနဲ့အသက်ကလေးကိုတိပြီးရှူတတ်တဲ့အလေးကျင်းလေးနဲ့အိတ်အောင်အိတ်နိုင်အောင်ကြိုးစားဖို့လိုလားမလိုဘူးလားစိတ်ပိုင်အရာဟာရိတ်တာပဲတို့ဒီမှာကိုယ်ပိုင်ရိတ်တာတွေရှိလားမရှိဘူးလားအဲ့ဒါကိုယ်ရိတ်တာမှာကိုယ်တရားမှတ်ပြီးအိတ်ဖို့လိုလားမလိုဘူးလားမောရင်သိချင်းတရားဆိုတာအချိန်မီအရွယ်မီနေရာမီပုံစံအမျိုးမျိုးနဲ့လာနေတဲ့အတွက်ကြောင့်တကယ်တမ်းသိကြည့်တော့ကြည့်လိုက်တော့ညာတိပြဿနာဆွေမျိုးတွေပြတ်တယ်ဆိုတာကပြိဿယ်ကိုမိသားစုပဲမဟုတ်ဘူးတော့တလောကလုံးပြတ်နေလားမပြတ်နေဘူးလားတတန်းအရာပြောရင်အရင်မွေးတဲ့သူကအရင်သိရမှာမဟုတ်လားဒါမှမဟုတ်ပြိဿယ်မိဘတွေကသာသမီအတုပဥစီပြီးကျင်းပနေရတာလောကမှာများလားမများဘူးလားအဲ့ဒါသင်ရှားတယ်အခြေမရွေးသေးနိုင်တယ်အရွယ်မရွေးသေးနိုင်တယ်ပုံစံအမျိုးမျိုးနဲ့သေးနိုင်တယ်ဆိုတော့ယခုပင်လင်မသေးခင်ကကြိုတင်ကောင်းမှုစူးစမ်းပြုဖို့လိုလားမလိုဘူးလားညာတိပြတနာဆွေမျိုးတွေပြည့်စည်တာနဲ့ဂျုံကိုဂျုံရမယ်တုံလှုပ်နေဖို့မရှိဘူးငါလည်းတနည်းဆိုတဲ့တန်ဝေကညာလေးနဲ့ကုသိုလ်ကောင်းမှုများများပွားဖို့လိုလားမလိုဘူးလားဆိုကြည့်ပါဆွေမျိုးပြတ်တာဓမ္မတာမန်စွာငါတို့တွေ့ရမည်ဆွေမျိုးပြတ်တာဓမ္မတာမန်စွာငါတို့တွေ့ရမည်ဘေကဝေจิตတจิตမိတို့ဣဒ္ဓဤလောက၌ညာတိပြတနာဆွေမျိုးတွေပျက်စီးခြင်းဆိုတာလည်းမဖြစ်မနေတွေ့ကြုံရမယ်သဘာဝအလျောက်ပျက်စီးခြင်းတစ်မျိုးဖြစ်တဲ့ရဲ့လို့ဘဂဝါဘုန်းတော်၆ပါးသခင်ဘုရားရှင်ကိုယ်တော်မြတ်ကြီးသည်အဘောဇာကရုဏာရှိတာပညာအဖြင့်ကောင်းစွာမသွေမိန်ကြတော်မူခဲ့ပါပဲသတည်းဘသူပြက်ပြက်ကိုမဖြက်နဲ့ပရိသတ်ရေပါတရားမြတ်စွာဘုရားကပြတနာသုံးပါးပျက်စီးခြင်း၅မျိုးကိုဟောတော်မူတဲ့ညာတိပြတနာဆွေမျိုးတွေပြတ်တာနဲ့လဲကျုံးကိုကြုံရမှာပဲဒုတိယပြတနာဘောကပြတနာဘာပြတနာရှားပွေစုဆောင်ထားတဲ့စီစဉ်ဥစ္စာတွေကလဲအချင်းမြေပျက်စီးနိုင်လားမပျက်စီးနိုင်ဘူးလဲဆိုကြည့်ပါစီစဉ်ပြက်တာဓမ္မတာမန်စွာငါတို့တွေ့ရမည်စီစဉ်ပြက်တာဓမ္မတာမန်စွာငါတို့တွေ့ရမည်
พอกับยัตนาชาวเวสุสังทารีซีเซนโอซาสระโกเนมาไทยดาวุเซนเพรเดอเชมีปิสีนันลามปิสีนันบุลาเป็นสันนวิรานันยันดุมโยงอาบารุเนตตาดารณาบาวินาอเมเมปิสเซนยินเดดเดดวจังนิดาเรตานิดาราชาเมียดออิมาดาดันนาดามิมิโรชาเวสุสังทารีซีเซนโอซารุเยตารอนามาตัมบูสุรากาดานันปิกันสุนเจลุดันยิสุราเวชีเรสุนลมุมปาเรปัญไซมุสุราอันนี้ไม่ใช่บูอะไรรู้สุนลมุมปาเรปัญไซมุฮาอันนี้ไม่ใช่บูบัลลาวเวสีเซนโอซารีปัญไซนันปัญไซนาสุนลุสุนซาลุดันยิสุเรฐานะมาปายทุกปีสิริยาดีบัวมาท่าแก่ยาลายูตัวลุยาท่าแก่ยาลาสุโรสีเซนโอซายะดับโอกาเลยเปรย์ได้ปีสีเวสุยินเนี่ยยันดูมีงาบาจังเลยเช่นมีปีสีไหนเนี่ยยี่จังเลยเป็นไม่ปีสีไหนมูละมีจังเลยก็ไม่ปีสีไหนมูละแต่มีโอโจเดอสุยามินิมีมะกองอยู่ปีสีไหนละไม่ปีสีไหนตะโคดมีอะไรจังว่าไม่ปีสีไหนมูละตอนที่เราบุญวันตาเสียก่อนนะทุนไหนงั้นตะโคไม่สีดำเลยสีอุ้มละมะโคเราเลยเพียงอยู่ด่าเลยโคอยู่ราไม่ใช่หรอกวูเพียงลุราบะยังกูมาส่วนนี้ยังกูมาส่วนอะไรสังเกตบ้างเนี่ยลุตัวเราเพราะผมอยู่เรื่อยต่อเดียไอ้ติงานจุนยี่โรไอ้ไลน์ตายารูบอลเสียไอ้ดีจ้านาดิตลอดอดีตเด็กมาเดียวอะไรแล้ววุ้นเลสอะไรเว้ยตัวสังเกตบ้างเนี่ยตะคุ้นเนี่ยอะไรลุส่วนลุราตัวอาตาดีมาปีโรตาอาราตาปีโรอะไรอยู่ตัวทำไมยีน่าจะเข้าหน้าเลยอัตตะขันยาระอัตตุริเนี่ยอัตตะขาระยีนาเสียกองนะตุรตนาวาระได้ไหมล่ะอัตตุริเนี่ยอัตตะขันยาระยังกูมาเลยก็หลังก็หลังเนี่ยตีลูกได้แต่ก็มาเรียไอ้มาราซาเสียไม่ใช่ละอัปยินทวายอัตตุริโหเวดีเวเนี่ยจ่อเนี่ยกูกองเนี่ยอะไรอสิทธิ์มีเรือลูวาตัดตัวฮะยีนาไรด่าลูกอัตตะขันยาระอสิเนี่ยอัตตะมาขามอัตตุเนี่ยอัตตะขันยาระทุบเรื่อยได้เนาะอสิทธิ์เนี่ยอัตมาขันเนี่ยตะโคชุยาเดียบแบบมาจวนเนี่ยตีจริงไอ้กุบิสินะกูตักขายาระเนาะแล้วเราเดี๋ยวไว้ดอเลยไว้จาระไปเนาะช่วยแล้วเราเดี๋ยวเนาะตอนนี้อาบยอดรู้ไปแล้วเราก็แล้วมาตะกุ้งเนี่ยไว้ทายเองพระอาตมามามีตะกุ้งเนี่ยส่วนมีแล้วมามีอยู่ละลิงอากุ้งเราเนี่ยสุบิดเอาไว้ทายจีอาตมาเนี่ยมีแล้วมามีอยู่ละเดี๋ยวนี้จีนเลยล่ะเลี้ยงกุ้งหัวเดือดปลาละอะไรพวกนี้จีนปลาอินตะกุ้งแบบฉันทาวีกงอยู่ตัวมันลูกแต่ตอนนี้ทั่วลงลูกเนาะเพราะฉะนั้นเอริลูกแบบบ่าวมาตะกากาเตียวเทนนี่บาดน้ำมามาทั่วปุ๊บแต่ยังเสียงตัวมีวิสุยแต่ยังเสียงปุ๊บแต่ตอนนี้ทั่วลาลามาทั่วลาวล่ะแล้วก็ตะกุ้งเนี่ยสุดท้ายแต่ลูกบ่าวมาเตียวเทนนี่ได้องจูซายาเลยนักเว้นต้องเว้นลองมีนตัวมาเว้นไล่เนี่ยเว้นไล่ท่านเนี่ยปวดใจตอนนี้ทั่วลาลามาทั่วลาวละตอนย้อนเส้นปวดใจตอนนี้ทั่วลาลุชินตอนย้อนเส้นปวดใจตอนสระชินเลยเบทั่วท่าเบมองยินเลยเบทั่วท่าเบสโอฮอริปรีตันเลยก็ได้ไม่ยิ่งมาเว้นเนี่ยเว้นไม่หายเลยไม่บาบูเว้นเสียเลยไม่ใช่บาบูเนาะเช่นเมียเว็บเบมลุตานะดูดีเรายามเนี่ยปะดูเนี่ยอัตคายมาเลยวะเนาะมะโคร่อบูเรปอตินลุပြီးတော့ตัดจ่าราซะรอทุกနိုင်ငံไอ้ตะโคธรรมญาติอ่ะมะล่ะไม่มะอูล่ะต้ายบีมวยลุล่ะไม่มวยลุล่ะงัดล่ะတော့อะล่ะทุกข์ฤทธิ์เนี่ยดีวันโหไม่ส่องถ้าอย่างโยคะฤทธิ์เนี่ยมาสาได้โยคะอสูงๆมั้ยบาโยคะอสูงๆสีกิสาปรมโยคะเนี่ยมัสวาบยากะโยคะโยคะฤทธิ์เนี่ยมาสีกิสาสาลองหมดไต่ได้โยคะหาปรมาอสูงๆมั้ยสาดัดได้โยคะหาอสูงๆมั้ยโยปริตติสายินติขันธ์นั้นน่ะไม่ขันธ์นะโทสะฤทธิ์ถั่วบดุยันลงออกมาไม่ดีอูเนาะสายินติไม่ขันธ์ได้อะแล้วไอ้ติขันธ์ในเนี่ยสึกกะลีมวยรู้สิไอ้ห่าลีดิดิเกจี้มางัดลาတော့ไอ้ห่าลุดาผิดตาฤทธิ์ลุบีสรตะโคชวยะตะบะบะไม่ลุเนี่ยชาวเวสุซ้องดาได้ซีเซนองค์ษาสรตะโคตะญะฤทธิ์จ้องแลเฉยมีเป็ดซีไหนล่ะไม่เป็ดซีไหนล่ะအမွေကန်သားဆိုတမိဆိုရန်သူမျိုး၅ပါးကိုစာပေမှာ၂မျိုးဖွင့်တယ်တချို့စာပေတွေက
มาเช่นมันเนี่ยแต่ดอตุลุพ่วยนะถ้าชูซาเบียอามวยกันตาโซตมิโซลุพ่วยพุ่งเนี่ยอามวยกันตาโซตมิโซปูใจมาเช่นมันเนี่ยแต่ตัวกูเป็นสิ่งกูเปียวเปียวเปียวเอามาลงไหนกูมวยท่าเรือตาโซตมิโซมีปลาตัวเองเปียวเปียวเปียวละมาเปียวละกูมาเซรันเดบงบงจ่าเรียนตาตมิเรียนไปอาพี่เรียนไม่เรียนเลรีเล็กกูไอ้นี่เล็กปองอาจุยเรียนเต็งละมาเต็งละพอราทายังปูรองสูดีเลยอจุยอยู่วิสุรอจุยอาอดูบ่อาดูเส้นนอเลยแต่เดินอยู่ยังต้องเดินเราเปลี่ยนเสียเลยมาสั่นนายจ่าลิตาลิพี่ลามพี่กูละตอนที่เรามาคุยอาจุยอยู่ได้ดูไม่ชีได้เจ้าตัวเดียวไม่ชีอู้มาละที่บาร์เรย์อยู่ไม่ได้วะเดี๋ยวเราตัดมีมวยไทยเอร่าเด็กขาดช่วยเสียรันนั่นเนี่ยต้องเนี่ยจ่าเปลี่ยนสามวันมาเอาเนี่ยเปลี่ยนเล่นเอาบาร์ไล่ตัวบีเนาะถ้าอย่างนั้นไม่ได้ยิ่งเงี้ยมาเกเรงานยิ่งรู้งานยิ่งมารู้เมนูเลี้ยงกันเลยมาเองยันน่าทายเดตาเลี้ยงมาเองตายันน่าตมีเลี้ยงมาเองตมียันน่ามาเลี้ยงมาเองตาตมีฮะมวยกันตาโซตมีโซยันดูมีอะไรมาบาลามาบาวลาถ้าอย่างกูกูยันดูงามยันดูมีงามวาเรไม่เท่เนี่ยยันน่าทายเอาเนบุลูลามาลูลาเรื่อยไปยันน่าทายโบสุยันเลวุสยามีทายสวาปุบาสรียามีเนปามีบ้านนับายตุนดินสมะเปบีมุเนเบดิกลิโกปงตุนบุลูเรสุโรตัวบุตรปิญญาอีอาบีกองบุตรบาดายลีบาตัวบุลูลามลูลาเรื่อยไปลูดอนเนลูกองมาบดูว่าโบยจีเลยนั่นลูดอนลูกองอ่ะยจีแต่เพื่อจะชวนให้ลูกเรามาอยู่เนาะตัวบีโร่มาเข้าอย่างเล็บไปเรื่อยๆเอร่ามีบารีคอมมิวนิสต์สันสันนี่พิจกปีนี้ไปอาเป้บีโร่ลีบาดายส่งมามาพายนี่เชียร์ไต่ละอุดังงั้นมาจ้องตัวเตะบีโร่มีบารีพอมาคอมมิวนิสต์สัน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 เนี่ยดูดอรีลูกเขาไม่ได้เข้าเนี่ยยังงูมีมาไม่ไปเนาะตัวบีโร่บาดายส่งมามาพายมาเข้าในตุรีปาลามาบ่าวละตัวพี่มาเข้าเองเลยอเมริโอเชียได้เนี่ยอเมริโอบาดีเลยเนี่ยพี่เลยสุดพิลาละสิสระเข้าหนอเข้าเนี่ยมาโดยเองเลยสิมาเปลี่ยนผมเลือดเลี้ยรอเข้ามาเลยงาวาดีแล้วเราลงมาเลยจู่จังจังเลยสุดลุลงเนาะพี่ยายเลยมาเข้าเนี่ยเลยไทยเนี่ยปุ่นยูเลยพี่นี่เลยสุดต้องสาวเลยไม่ยากเปล่าเนาะแต่ยังไม่รู้เขาสาวเราเดินลุยซะตัวเล็กตัวเข้าเลยเข้าหมดลุล้ำลุล่ะเราดูดอลูกของพี่บุษงตัวบุตรปีนี้อาเป้ก้องบุตรพัฒนาอิริบาตัวเป้ลูลามลูลาดูดอลูกของเนปชิมายันนาไทเดดูดอลูกของมโหโลชิมประเทศไทยตอนนี้สูบีส่วนยันดูมีอะไรมาบาลามาบ่าวละกูจะไปสู้สงครามสิ่งอุตสาหะสระกูเนี่ยมาไทยดอกบุษงประเทศไทยเชื่อมีอายุไม่ยืนนิยามไม่ยืนปงสันมีมีมาเลยยันดูมีงาบพิสิลูเพี้ยสีลูเพี้ยสีรามิวเนจงโง่จงยามาเรสโรสิ่งอุตสาหะอันนี้ทาราสระประเทศไทยอะไรลูดันเป็นการสนใจวิทยุบุเบศิโรเลยจะน่าอยู่ด้วยลูยาละเทวกาลายาวจาตโตคากุณากุมยาบามยาบามาพิสิเอสุสุตะคุมาบาโกพิทักกามยาบามีดาบาบาบามาโตกูเล่าถ้าได้กังกามกังงันทาเบปามาโมลาอ่ะแต่ยี่เจียนยามเราใช้เวสุสาวนั่นแหละสิ่งอุตส่าห์ได้สิ่งนี้เราเลยเตะบีโร่ยาวจ้ามยาวจ้าพี่นี่บุมาโลบุไปได้เนาะแล้วที่เราเย็นบิวบีอันนี้ตลาดทุกยุทธวิธียี่เจียนยาสาบียาเอสาบีเรมาเราสาบเวสุสาวนั่นแหละสิ่งอุตส่าห์ได้พิบูดาบะกงจิงงามยูเน่กงตัวเร่กงยิบเนมยูเลยสุจีบะตงกงพิงกงสงเชิงกงอะกงมัมยะเบยงกงกงมาเมียบาลาพุทธาฮอเกเบตงกงพิงกงสงเชิงกงอะกงมาเมียบียงกงกงมาเมียบาลาพุทธาฮอเกเบชาวเวสุสังได้เรศีเซนอุษาสระกงยิงงามอยู่เนกงตัวเมตงโลกงเนพิงโลกงเนสงโลกงเนชงโลกงเนยงโลกงเนปนมิวเลยไอ้ที่งามอยู่มาตงโลกงตัวเองเลยอเมียมาจังพิงโลกงตัวละเลยอเมียมาจังสงโลกงเนสระยันตุมิวงาบะจังสงตัวเองเลยอเมียมาจังชงโลกงนากะกงชงนาบ่ซีวายเลวิน investment เลวินเนี่ยอเมียมะยะเวกงตัวละเลยชงโลกงตัวละอเมียมะจังดิ4မျိုးอ่ะยงกงกงมะเมบาละพุทธาฮ้อแกไปยงกงกงเนี่ยสระเลย
ตันตระวัฏดุขะดอตันตระวิสิยะมายงถั่วลุเรอด้วยจังลุ่มเหี่ยวลุเรอด้วยจังสีเสินอุษาอะยิ้นปิหลุดั้นเปกันสွ่นเจ้ปิรกုံตวาระกုံจิงโกยงกုံกုံเนลุขอเรวกกิ้นเป็ดโพวกกะนี่ถั่วเหี่ยวโพกုံเนกုံจิงกะรอกုံตวาเปมะอะเม็ดจันเนเตยงกုံกုံมะเม็ดบาละพุทธะฮ้อแก่ไปซอรอบอกะปยัตนะสีเสินอุษาเป็ดซี้เรดาเนเป็ดซี้ลาระเนจုံโกจုံเนอะคามาปะเรไตตองโลก6ชาณีโพไม่ใช่ပါဘူးတဲ့အဲ့ဓာရီတွေကိုအရင်ပြုတ်ပြီးတော့တန်တရာအတွက်ရိတ်ခါထုတ်သွားနိုင်အမျက်ပါပဲဆိုကြည့်ပါစီစိန်ပြတ်တာဓမ္မတာဓမ္မတာမှန်စွာငါတို့တွေ့ရမည်စီစိန်ပြတ်တာဓမ္မတာမှန်စွာငါတို့တွေ့ရမည်ဘေကဝေจิตာจิตတမိတို့ဘောဂပြတနာရှာဝေစုဆောင်တာတဲ့စီစိန်ဥစ္စာတို့ရဲ့ပြည့်စည်ခြင်းဆိုတာယင်မီမင်ခိုးသူမချင်းမနစ်သက်တော့သူအမွေခံသားစုသမီးဆိုတဲ့ယန္တုမျိုးတွေနဲ့အမြဲမပြတ်ဆက်ဆံနေတဲ့အတွက်ကြောင့်အချိန်မီပြည့်စည်တတ်တဲ့သဘောရှိတဲ့ရေလို့ဘဂဝါဘုန်းတော်ကြောင့်ပါသခင်ဘုရားရှင်ကိုယ်တော်မြတ်ကြည်သည်အဝေါ်စာကရုဏာရှိတာပညာအဖြင့်ကောင်းစွာမသွေမိန်ကြတော်မူခဲ့ပါပေသတည်းဘသူပြက်ပြက်ကိုမဖြစ်နဲ့ပရိသတ်ရေပါတရားမြတ်စွာဘုရားကပြတနာသုံးပါးပျက်စီးခြင်း၅မျိုးကိုဟောတော်မူတဲ့ညာတိပြတနာဆွေမျိုးတွေပျက်စီးတာနဲ့ကျုံကိုကြုံရမယ်ဘောဂပြတနာရှိစဉ်ဥစ္စာတွေပျက်စီးတာနဲ့လည်းကျုံကိုကြုံရမယ်တတိယကရောဂပြတနာဘာပြတနာအနာယောဂနှိမ့်ဆက်လို့ပျက်စီးတာဘာနှိမ့်ဆက်လို့ပျက်စီးတာမြတ်စွာဘုရားလက်ထက်ကယန္တဘကဘုရားရှင်ကိုယ်တော်မြတ်ကြီးကိုလျှောက်တဲ့ရောဂောရောဂောတိဥစ္စတိဗန္ဒေကတမောရောဂောဗန္ဒေဘုန်းတော်ကြီးတော်မူသောမြတ်စွာဘုရားရောဂောရောဂောတိယောဂယောဂလို့ပြောပြောနေပါတယ်ဘုရားကတမောရောဂောအဘေယာကိုယောဂလို့ခေါ်ပါတယ်လေဘုရားဆိုတော့မြတ်စွာဘုရားကအပြည့်ပေးတဲ့ရူပံဥစ္စတိဘိခဝေရောဂောဘေကဝေจิตသားจิตသမီးတို့ရူပံဟောရိယုတ်တရားကြီးကပင်ယောဂောယောဂကြီးပါပဲတဲ့ယောဂါဆိုတရားမဟုတ်ယုတ်ရနေတာယောဂါရနေတာဘာရနေတာလဲဒုက္ခန္ဓာကြီးရနေတာယောဂါရှိနေတာပဲမဟုတ်ဘူးလားဘာကြောင့်မလို့ယုတ်တရားရတာတော့လူငယ်လေးတွေမှာယောဂါမရှိဘူးလားလူအလတ်ပိုင်းတွေမရှိဘူးလားကြီးတဲ့သူတွေမှာမရှိဘူးလားကြီးတဲ့သူတွေကပို့ပြီးထင်ရှားလားမထင်ရှားဘူးလားဩယုတ်အနာကတော့ဘုရားရှင်ကိုယ်တော်မြတ်ကြီးလက်ရှိမှာပဲယုတ်နာပေမဲ့စိတ်မနာဘူးလိုလားမလိုဘူးလားရုပ်ပတိတိရူပံဖောက်ပြန်နေတဲ့အတွက်ကြောင့်ယုတ်လို့ခေါ်တာယုတ်ဆိုတာဖောက်ပြန်တယ်ယောဂါရဆိုဖောက်ပြန်နေတာတို့ယုတ်ကြီးကဖောက်ပြန်လာမှာဖောက်ပြန်ဘူးလားဟိုတရားနာရင်လည်းဘယ်နှချိန်လောက်ပြောင်းပြီးသွားပြီလဲပြောင်းရလားမပြောင်းရဘူးလားဤသင်တရားနာတဲ့အချိန်မှလည်းဖောက်ပြန်မှုကထင်ရှားတယ်တရားထိုင်ရင်ပို့ပြီးထင်ရှားလားမထင်ရှားဘူးလား9မိနစ်လောက်အတွင်းကျင်းတာပူတာအေးတာကြိုက်တာခဲတာချက်ချင်းဝေဒနာတွေတက်လာလားမတက်လာဘူးလားတရားနာတဲ့အချိန်လဲဖောက်ပြန်တာတရားထိုင်တဲ့အချိန်လဲဖောက်ပြန်တာတီဗီကြည့်နေတဲ့အချိန်ရောမဖောက်ပြန်ဘူးလားတီဗီကြည့်တဲ့အချိန်ဟုတ်လို့လားဖောက်ပြန်လားတီဗီကြည့်တဲ့အချိန်လဲဒီရုပ်ကြီးကဖောက်ပြန်နေတာပဲသို့တော်လည်းပဲတီဗီကြည့်နေတဲ့အချိန်စိတ်ကခန္ဓာမှရှိလားတီဗီမှရှိလားအော်အပါရောကဆွဲထားတော့လေဇဇကားတွေကမင်းသားမင်းသမီးတွေဆွဲထားတော့ဒီရုပ်ကြီးဖောက်ပြန်တယ်မသိဘူးသုံးနိုင်လောက်ကိုအပေါ်ပါတော့မသွားဘူးနော်ခုကြတရားလေးနိုင်သွားကျင်တာပြီအေးတော့လေထားထားသွားတာကြည့်ကုသိုလ်ကောင်းမှုကြတော့ဟိုကယာဒီယာယံဖြစ်တယ်တီဗီလေးမြန်ကြည့်ဘာသာမှမတွေ့ဘူးငြိမ့်နေတာကြီးစန်းတခါတခါဟောဒီပြိတ်သက်တယ်အခုတရားဝဲလာနာကြီးစုတင်အိမ်မမဲနေတရားမနာပြပဲနဲ့တီဗီကြည့်တာများလားမများဘူးတို့ပြိတ္တတွေတီဗီကြည့်ပြီဆိုတဲ့ကွာတီဗီမှာပေါ်နေတဲ့ရုပ်ပုံတွေတီးမိပြဲသွားရင်ပေါ်သေးလားအစစ်တွေပေါ်တာလားအတုတွေပေါ်တာဖန်တီးမှုနဲ့တော့ create လုပ်ထားတာဖန်တီးထားတဲ့အရာဒါကြောင့်မလို့ဩမြတ်စွာဘုရားရဲ့တရားတော်သိမ့်မနာပဲဝရဓမ္မသင်္ခါရအပမဒိနသံပါဒေတာဒါလေးမိမ့်ပြီဘုရားပြိနိဗ္ဗာန်ပြုသွားတာသင်္ခါရပြုပြင်စီရင်ထားတဲ့အရာမှန်သမျှဝရဓမ္မပျက်စီးခြင်းသာအဆုံးရှိတယ်everything created decay and dissolution ပဲ
ที่ทุกพันธุ์ได้เรียกยามันเนี่ย create ลูกชายเรียกยามันเนี่ย decay in dissolution เปลี่ยนสิ่งเนี่ยไปส่งต่อได้สิโรพันธุ์ได้เรียกยามันเนี่ยเปลี่ยนกูเปลี่ยนมาเปลี่ยนแล้วมันเปลี่ยนกูละอะไรอย่างเงี้ยกูบล็อกไปอิเล็กทรอนิกส์พิซิลิคอนออมที่ทุนได้ที่ทุนได้เบสซายเอนติสมาไม่เปลี่ยนออมทุนได้แล้วบล็อกคอนออมที่ทุนได้เนี่ยลูกเว็บพิวดีพิซิลิไม่เปลี่ยนออมทุนได้เนี่ยลูกปอบามาละเวลามาปอบามาcreate ลงทาร์เราพันธุ์ทาร์เรียมันเนี่ย made in ลงทาร์เรียมันเนี่ย dissolution ไหม decay ไหม destroy ไหมเพี้ยสีมาไปสุดดูเลยอะแต่ข้ากูชิมาติจาริกายเนาะงานนี้เซนี่เบียนบาร์กายเนาะเชชิมเปียเนาะถ้าเราไม่กล้ามาเข้าอย่างกูเวลามากูชิยามาเปียตัวเราเรียบเชียวละพอเราไปแบรนด์เดียบเบียบพันธุ์ทาร์เรากูว่าเพี้ยสีบุตัวเราสุดยูเดียฮาเลว์ create ลงทาร์เราบ้านเนี่ยลงทาร์เลยสุดยูเนี่ยนับบ้านเนี่ยพันธุ์ทาร์เราวันนั้นบ้านเนี่ยลูกเดียวพูดสิได้เนเน่ยูดินเนมิวเน่พูดสิได้แล้วเนาะแต่นี่เอาเนเน่เชื่อเบี้ยวเมื่อสิ่งขณะงาวันเนี่ยตัวละ aggregate สุดละอสูอพูดงาซูเนี่ยพูดถ้าละดีขณะจีก้ารูเบกขณะยูอสูวันนั้นขณะขันซาเจอสูเทียนขณะมัดดามูอสูเทียนขาร์ขณะปิบเจมูอสูวิญญาณเนี่ยขณะกับติมมุอสูซที่อักริกิสงาคุเนี่ยตะบงตะบงที่ป้อมปีโรมาที่ขณะเยาอสูกับริบะขณะจันเนี่ยวันนั้นขณะเทียนขณะเทียนขาร์ขณะนั่งขณะเว้ยเลี้ยกูอ่ะนั่นเนี่ยพัฒน์สิจังพิเดอสูเลยถ้าเยาอสูซะชกจีไรโดนนั่นเนี่ยอยู่ที่นั่นมีเวชีได้เลยเพราะมั้งล่ะนั่นเนี่ยยุ่งเนี่ยพูดสิได้ดีขนาดที่ decay and dissolution มันน้องส่งพิจารณาพิจารณาเฉยเฉยเลยพิจารณาไม่มาหรอกทุกขณะยาพอเปลี่ยนพิจารณาละไม่พิจารณาละแต่จาระบริได้กุฎบ่อส่องมุตุบ่อตุส่องละไม่ส่องละตุบ่อตุส่องนะกุฎบ่อส่องไม่ส่วนนี่ดูแต่กมารีมวยเด็กอันนี้ล่าเรียบยินละละไม่เปลี่ยนเอาละแต่เราเปลี่ยนละจะปูละมาบ่ปูละละอุดว่าละอ๋ออุดว่าตัวใจกูเดี๋ยวเราเปลี่ยนไปในเรื่องกูใจกูมาเลยบุตรตัวบ่สาวละมาสาวมูลาเชียวอัลลาอายีบยาตะเท่าดูดิมาเมาเสียมาชิบุเนาะพอเปลี่ยนในเรื่องยูจีอปโปกาวยูสาวท่าเรศว่ามาละมาสาวมูลาดูดิตรงนี้เราไม่ยิ้มช่วยดีขนาดมุ้ยละนั่นละอะกูร้องนั่นๆยาดเลยအမြဲတမ်းပြင်ပနေရတာသူ့အကြက်ကိုလိုက်ပြီးတော့မပြင်နာနဲ့သွားတာပဲရှင်းစမ်းအိမ်နေမှာတကားပေါက်တွေဆိုတာရှိလားမရှိဘူးလားခန္ဓာလဲအိမ်နဲ့အတူတူပဲတဲ့ခန္ဓာအိမ်မှာလဲ ద్వార ဆိုတဲ့အပေါက်တွေရှိလားမရှိဘူးလားဆက်ကူ ద్వార သောတ ద్వార ဆိုတဲ့ ద్వార ဆိုတဲ့အပေါက်တွေရှိတယ်တို့ ద్వార ဘယ်နှပေါက်လောက်ရှိတယ်ဟိုဘက်က6ပေါက်អော်တယ်ဒီဘက်က9ပေါက်អော်ชอบเนี่ยกูบอกเดี๋ยวพยายามเราเต็มเนี่ยดูบ้าเลยดีลุงโอ้ฮอริเบรดันเนี่ยกูบอกดองกูบันนับเอาชิมะอันดีจะไม่ดีจะบ้าละดูก่อนบันนับเอาชิชิเอ็งยังมาได้ยี่จีจะไปรอที่มาเราโอน่าปัสสิปัสสิเนี่ยยี่มันเนี่ยเนี่ยนี่แหละชอบกูบอกตัวเราบ้ากันไอ้ยาวเองตะกาลีไปเบียดติชาลียีจีเมื่อสิลินะท้าวเสารว่ามาเลยได้ยีจีเอามาเมื่อสิบ่าวนาบ่าวนักข้าวบ่าวปะจับบ่าวหัวบ่าวดีบ่าวสุดปาลีลูสุดเลยสาดวาระลูเบียวเลยปาลูเบียวเลยสาสุราชาวคุดวาระสุราตะกาบ่าวสักคุดวาระเมื่อสิตะกาบ่าวตอดาดวาระนาตะกาบ่าวขานาดวาระนักข้องตะกาบ่าวเซิงวาดวาระชาตะกาบ่าวกายดวาระขานากูตะกาบ่าวมโนดวาระสิตะกาบ่าวสุดวาระบันบ่าวหิถ้าสุชาวบ่าวตมารีมานาวเอริชาวบ่าวกูเวดูจินจีจีเงบ่าวเยช่วยดีช่วยเวบ่าวเยบ่าวเนบันบ่าวหิโกบอกไปถ้าส่วนนักคุลุมานาลีพอลุยีนิมารุชาวบ่าวเลยมันเนี่ยโกบอกเลยมันเนี่ยดวาระโกบอกลุเลยเปลี่ยนเลยดวาระชาวบ่าวลุเลยเปลี่ยนเลยสิโรห้องอ่ะยีด้วยดิเปลี่ยนจินามูบันนาบ่าวชีชีชีดมยาอบ่าวเดียทวดมยาไอยีบาดคูมาเก้านามชีบุชีเอล่ะเว่ยบ่าวก็ทวดไอยีลีมยาเก้าเนี่ยจาบุเลยญาติบอกก็ถั่วแต่เมียเยลีปะสะแต่ဝင်บายะตะสิ
งานจีจีนักของบอกกันทวดได้ยี่อะไรกูจะนารีสีรบุษุภาษาบอกกันทวดได้ยี่ลีมยาลีมันเนี่ยไอ้ยาถ้าปลุกมาจีนตัวมาได้กันหากันในโลกจีมุดลันนันวันนั้นเนี่ยอาบุญนี่ภาษาบอกกันทวดได้ยี่เล็กก้องละก้องมุดอาบิโอระพงศ์เนี่ยยังวันนี้ลาโรเอียงกันบีอาพิลลาโรเลยกากาเปยนี่โรศีสะตอลเมียรกัมบองบีมากายันโยกาวานี่กัมบองบีโอหล่านจีละอต้วยลีดิอะเหมียเปยเยซอเตียวเนเตียวแผ่บีนั้นนี่ล่ะบุงญากาวานี่ตะเมนช่องจีบุงญากาโอมะเมียออสเตกากัดทาโรอะแท้โอมะเมียกูอะตรุโอเมียอะช่องบีโรบะโลนั้นน่ะแลซอยนั้นน่ะลีโอตุเตนาเลุจีกาวานี่เลุจีดาวาอ๋อนั้นน่ะก็ดีนักเข้าเนี่ยป้าเนี่ยนั้นน่ะใต้ปยัตตนาไม่หู้ดีประเสริฐนั้นเนี่ยกิสาก็တော့ตุตฤโกမျိုးกุตฤตุမျိုးล่ะเว้ยโหบุญญาอึดจုံพี่แล้วชอบซึนซ่าล่ะก้าวมาเลย I have no experience living like you holy brother ดิโลอัจฉิเนี่ยปัตตะอึดจုံไม่ใช่เหรอไอ้หลุด้วยมีเดอ๋อประเสริฐเนี่ยပါဇက်ချင်းနန်းနာသူတရွေကိုမျိုးကိုတရွေသူမျိုးတာပဲလို့ဒါပေမဲ့ခုနကပြောတော့လေပါဇက်ပေါက်ကအာဘုတ်ရည်တွေတည်ရည်လို့လည်းပြောတယ်လို့ဘာရတာရှိလို့များမျိုးနေကြတာလည်းမသိဘူးလို့ကားပေါ်မှာအဲ့လိုတွေးလိုက်အခုဒီအဖြေမရဘူးခါကြီးတွေဘာရတာရှိမပြောတော့ဘူးတိလားသူတို့ကလေအခုတော့ရတာမရှိဘူးဗောဟိုတုန်းကတော့နှာကြောတင်းနေတော့လေအရသာရှိလို့ထင်လားမထင်ဘူးလားနှာကြောတင်းတယ်ဆိုခေစကားနဲ့ပြောရာကမီးလောင်နေတာနော်ဘုန်းကြီးတခါကစဉ်းစားကြည့်တယ်အိုးတက္ကမလေးတွေဘက်ကစဉ်းစားတာပါအိုးဒီကွန်တရီတပြည့်ပြည့်စားနေတဲ့ဗဇက်ကိုမြန်သူတို့မို့မယုံမရှာနန်းတယ်ဆိုကွန်စားတဲ့ကောင်တွေမပြောတော့ပါဘူးသူဘုန်းကြီးပြောတာနဲ့အာယုံတွေပြက်ကုန်မယ်တတ်တတ်ပြတ်ပြတ်လေးလုတ်ပြီးနမ်းပါမနမ်းနဲ့မို့နမ်းလျှော့တော့နမ်းဒါပေမဲ့သေချာတော့ပုတ်တာပဲပုတ်လားမပုတ်ဘူးလားဟောကနေရမနေ့ကတချင်းဆိုချင်းနဲ့ကြည့်တော့မင်းဆိုတဲ့ငါဆိုကပိုမိုက်တယ်လို့ပြောတာငါတရားသဘောနဲ့ကြည့်တော့မင်းဆိုတဲ့ငါဆိုကပိုပုတ်တယ်ဟဲ့ရောငါဆိုပိုပုတ်တယ်နော်ပုတ်လားမပုတ်ဘူးလားမယုံရင်ခုနှစ်ရက်လောက်မြန်တက္ကမနှစ်ယောက်ပစ်ထားကြည့်နော်ဘယ်တက္ကမကပိုပုတ်လဲတခါကြီးကြီးလာဆောင်ကြည့်ကိုပုတ်လားမပုတ်ဘူးလားခန္ဓာကြီးရလာတာအပုတ်ကောင်ကြီးရတာလားဆိုတော့တိတိတိဒီရုပ်ရုပ်ဖောက်ပြန်နေရယောဂါရနေတာပဲမဟုတ်ဘူးလားရုပ်အနာမှာစိတ်အနာမရဖို့လိုလားမလိုဘူးလားမြတ်စွာဘုရားရှင်ကိုတော်မြတ်ကြီးတွေလည်းရုပ်အနာရတာပဲရုပ်ရနေတော့အနာရှိလားမရှိဘူးလားဘုရားရှင်ကိုတော်မြတ်ကြီးလည်းခေါင်းတွေကြိုက်တယ်ဟိုခါးတွေနားတယ်ဝမ်းတွေလျှောတယ်မြတ်စွာဘုရားရှင်ကိုတော်မြတ်ကြီးလည်းခန္ဓာရတော့ရုပ်ရတာဝေဒနာတော့ရှိတာပေါ့သို့တော့ဝေဒနာမှာမြတ်စွာဘုရားကငါးរីမပါတော့ဝေဒနာမှာငါးរីမပါစေနဲ့ပြောကြည့်ပါဦးဝေဒနာဆိုတဲ့ခံစားချက်မှာငါဆိုတဲ့ဟာလေးပါသွားရင်ငါခံစားတဲ့ဆိုပြီးဖြစ်သွားရင်ပရိသတ်ရဲ့အဲ့ဒါခံစားချက်ပါလိုက်ရင်ပြဿနာတက်လာမတက်ဘူးလားဝေဒနာမှာငါမပါဘဲနဲ့တတ်တတ်စီနေလိုက်စမ်းမှာရုပ်ဖောက်ပြန်တာကတတ်တတ်ဖောက်ပြန်နေတဲ့အခြေအနေကိုစိတ်ကလေးကသိနေတဲ့ကတတ်တတ်ဆိုတော့ရုပ်နဲ့နံတီးတန့်စီဖြစ်သွားရင်သူ့အလုပ်သူ့လုပ်သွားရင်ဘာ feeling မှမရှိတော့ဒါကြောင့်စိတ်မနာတော့ဘုရားရှင်ကိုယ်တော်မြတ်ကြီးနဲ့တကွာသူတော်ကောင်းတွေရဟန္တာတွေဖြစ်သွားရင်ကိလေသာကုန်သွားကိလေသာကုန်သွားရင်စိတ်မနာတော့စိတ်မနာရုပ်ဖောက်ပြန်တဲ့သူ့အတူရဟန္တာတွေစိတ်အနာမရှိတော့ဘုရားမို့အနာခံလို့အနာခံအဆင့်ရောက်ရင်ဒေါသပယ်သွားပြီအနာခံလို့ပြောပြီးတော့စိတ်ဆိုးနေတဲ့စိတ်နာနေတဲ့ဆိုရင်အနာရဟန္တာအနာခံအဆင့်မဟုတ်ဘူးစိတ်ကဒေါသကပယ်သွားပြီเนาะကြောင့်တို့တွေရုပ်အနာကရလားမရဘူးလားယောဂဖြတ်တာတော့ပြက်ကိုပြက်မှာပဲပရိသတ်ရေအဲ့ဒါရုပ်အနာပုံမှာစိတ်မနာဖို့လိုလားမလိုဘူးလားဆိုကြည့်ပါယောဂပြက်တာဓမ္မတာမန်စွာငါတို့တွေ့ရမည်ယောဂပြက်တာဓမ္မတာမန်စွာငါတို့တွေ့ရမည်
เบิกเวชิตาเจตมิโรโรกาเบียดนาโยยานิโตยกายาโยกายาลอนาริยาบิเบียสีจินสุเรเบียดนากาเลเบขณะยาเรตุไรมะพิมณีตุยจงยามะเบียดนาเตมิโอบาเวเยลุบะกาวะบุญโนจาวะตะเกณฑ์เบียชิงกุรอมีจิตีอวสากรุณาเสดาปิญญาอาภิข้าวสามะตุยเมิงจารโรมุเกบาเวตติปะดูเปียเปียกูมะเพียนเนปริตะเยบาเตยาเมียสวาบยากะปยัตนะตองมาปยัสิจิงงาမျိုးကိုဟောတော်မူတယ်ญาติปยัตนะဆွေမျိုးတွေပြတ်တာလဲจုံကိုจုံရမှာဘောကปยัตนะစီးစိမ်ဥစ္စာတွေပြည့်စည်တာလဲလဲจုံကိုจုံရမယ်ယောဂปยัตนะအနာယောဂနေဆက်လို့ပြည့်စည်တာနဲ့လဲจုံကိုจုံရမယ်လူတိုင်းจုံရမှာလာကိုတယောက်ထဲလာဆိုတော့အဲ့ဒါတွေကမဖြက်လဲပဲအချိန်တိုင်းပြက်လာမပြက်ဘူးလားသဘာဝအလျောက်ကိုပြက်စီးခြင်းသဘောဖြစ်နေအဲ့ဒါတွေကသူ့အနုပြက်နေမှာသူပြက်ပေမဲ့ကိုမပြက်ဖို့ကသီလပြတနာကိုကျင့်သီလတွေပြက်တာဘာပြက်တာလဲပရိသတ်သီလပြတနာဆိုတာသီလပြက်တာကသူ့အလိုလိုပြက်တာလားကိုဖြက်လို့ပြက်တာကိုဖြက်လို့ပြက်တာနော်ကိုထင်းရင်သီလကပြက်เสียမလို့ဘူးလေကိုကျင့်သီလဆိုတာကိုကျင့်ရတာလားသူများကျင့်ရတာတော်ပြည့်တဲ့ကိုကျင့်သီလတွေပြက်ပြီဆိုရင်တော့ဆိုရင်เสียအစင်ရောက်သွားလားမရောက်သွားဘူးလားဒုနိုင်ငံမှာအခုသီလတွေကလုံနေသူများလားပြက်တဲ့သူများလားဒုမကွေးမှာရောသီလလုံနေသူများလားပြက်တဲ့သူကများအားရစရာကြီးနော်ဟောဒီပြည့်တဲ့၅ပါးသီလလောက်တော့လုံဖို့လိုလားမလိုဘူးလားလုံနေသူများလားပြက်တဲ့သူများလားဟော၅ပါးသီလတော့အိုးနှင်းခွနှင်းဖြစ်နေတဲ့သူတွေကအင်တာနက်ပေါ်တက်ပြီးတော့ဘုန်းကြီးတွေတက်ဆဲနေတာရှိတယ်။ရှိလားမရှိဘူးလား။ကိုကြတော့၅ပါးသီလတော့အိုးနှင်းခွနှင်းဖြစ်နေတာ228ပါးညနေပဲဆိုင်တိုင်းတာတွေ့ပြီးတက်ဆဲတဲ့ကောင်တွေရှိတယ်။ဆော့တာတွေ့ပြီးတက်ဆဲတဲ့ကောင်တွေရှိတယ်။228ပါးမှာလဟုကဆိုရင်အဘသီးသီးလေးတွေကအများကြီးပဲ။အကြီးဆုံးအဘတွေထိန်းထားနိုင်တာယဟန်ပဲ။အဲ့ဒါဆဲတဲ့ကောင်ကြီးကဘီယာဇန်ကနေဘီယာတောက်ရင်ဆဲတယ်စဉ်းစားကြည့်လားကိုကြတော့၅ပါးသီလတော့အိုးနှင်းခွနှင်းဖြစ်နေတဲ့သူတွေကသာသနာမှာအဲ့လိုတန်ဃာတွေအပေါ်မှာအကြီးညိုတွေမဲ့လာပြီးတော့အော်ဟစ်ဆဲဆိုနေတာအကုသိုလ်တွေများလားမများဘူးလားမမြင်အပ်တဲ့ဟာတွေတချို့ဆိုဓာတ်ပုံရိုက် Facebook ပေါ်တင်လိုက်သေးတယ်ကြည်စမ်းတင်တော့ကောင်ပရိသတ်ရေကုသိုလ်ကြည့်တဲ့လူမှာကုသိုလ်တိုးလားအကုသိုလ်တိုးလားမစင်ဆိုတာဒုံနဲ့မစွာရကိုမြန်မြန်ဖုံးပလိုက်ရတယ်အပုတ်ဆိုတာစွာရမှာလားဖုံးပလိုက်ရမှာဒီအပုတ်ကိုဒုံနဲ့စွာနေတော့အနံ့ပိုထွက်တာပဲရှိမှာပေါ့ဟုတ်တယ်မလားအဲ့တော့မလို့အပ်တဲ့ဟာတွေသူများလဲအကုသိုလ်များမယ်ဆိုဘာလို့တင်မာလဲပရိသတ်ရဲ့ပုဂ္ဂိုလ်နဲ့တန်ဃာကွဲအောင်ကြည့်လိုက်ပုဂ္ဂိုလ်တစ်ပါးအကုသိုလ်လုပ်တာသူနဲ့ပဲဆိုင်တယ်တန်ဃာနဲ့မဆိုင်ဘူးဟုတ်တယ်မလားအဲ့ဒါတန်ဃာနဲ့တွတ်တွတ်ပြီးရောပြီးတော့ဘုန်းကြီးတွေကလည်းကွာဆိုပြစ်မှားတာအဲ့ဒါကအကုသိုလ်ကြီးကြီးလားမကြီးဘူးလားမြမပြီးမှခင်မင်းကြီးဆယ်ပါပြစ်မှားတာများရင်ကတ်တွေစိုက်တော့တာကတ်တွေစိုက်ဒါကြောင့်မလို့ဩသာသနာမှာကြီးညိုတတ်အောင်လုပ်ဖို့လိုတယ်ကြီးညိုတတ်ဖို့လိုတယ်ဆိုသရတရားဓက်ခံကောင်းရင်ကြီးညိုတတ်တယ်သရတရားဓက်ခံမကောင်းလို့ကအကုသိုလ်ကြီးပဲဆိုတော့တခါကဘုန်းကြီးတွေကဘုန်းကြီးတို့မနေဘူးဆိုတာတွေရှိတယ်မနေတာသူ့အပိုင်ဟုတ်ပြီလားကိုအပိုင်းကတော့ကိုမလူချင်းဥပိ္ပခာပြီးချွတ်ကိုကိုရွေးချယ်ပြီးတူပေါ့အကုသိုလ်တော့မဖြစ်စေနဲ့လေတကယ်တမ်းကျတော့အလူကံပုဂ္ဂိုလ်နဲ့အလူပေးပုဂ္ဂိုလ်ကအလူပေးပုဂ္ဂိုလ်ကအဓိကပဲအလူကံပုဂ္ဂိုလ်မပြည့်ဆိုရင်သူ့အပိုင်းကိုကတန်ဃာလို့အာရုံပြီးအကျိုးတရားရနိုင်လားမရနိုင်ဘူးမိလင်နာပညာမှာလာတဲ့သိကောင်းတာမိလင်နာမင်းကြီးကရှင်နာကဒေနာကိုမေးတယ်ဒီခေတ်နဲ့သိကြိုက်မိလင်နာမင်းကြီးရှင်နာကသေနာဘယ်လိုလျှောက်တယ်ဆိုတော့ရှင်ဘုရားနာကသေနာသာသနာတွင်းမှာဒုတိယအာလိစီဖြစ်နေတဲ့ယဟန်တပါးသီလမလုံခြုံတဲ့ယဟန်တပါးကိုလှူရင်ကောတဲ့လှူတဲ့ပုံကိုယ်တွေမှာအကျိုးတရားရှိနိုင်ပါမလားဘုရားအဲ့လိုပြောတော့ရှင်နာကသေနာဥပမာလေးပေးတယ်တခါတော့မင်းကြီးရေနွေးပူဟာမီးပူကိုတော့ညှိနိုင်ပါတယ်ဥပမာလေးဘာလဲတော့ရည်နွေးပူဟာမီးပူကိုတော့ညှိနိုင်ပါသေးတယ်ပွက်ပွက်ဆူနေတဲ့ရည်နွေးကလက်နဲ့ကင်လို့ရလားရည်နွေးဒီလောက်ပူနေတဲ့ရည်နွေးကမီးတောက်ကိုသွားသ
ตงบีโรเนยเนยไหนละมันเนยไหนยีนเวปูฮามีปูโกโรเนยไหนบาดีเดดูดีลาพินเนเบมะตังอาโกอายุบิบิลุยลุเรปโกมาจูชิลาไม่ชิวลาจีนูดับอะไรตาดนาหน้าปังอาตังอาลีชาตอบีหน้าปังกาลายในเย่มาอุติงันซาลีชีดาเรปโกรองกุกวะเรสินียาวตัวรอมาตัวบ่ละดูกุกเฮมาถ้าเรียนชีนี่ได้จะอุ้มเสียลีดีเปล่าจูซาระมันก็เลยพงศ์ยาพัฒน์ปามาตอนลูกเจน่าเสียลีดีตัวไปมีอุปสรรคนั่งสังขันจูฮาระเลยทีละจิมยศิเลโรนักขายาเรสนักขับเจมเจมปะมาอุตชูไซนี่อะไรโอ้บูระพงศ์ยินยิมาเดียวกันเลยนะมาไซน์พูนะบิวตี้สโลนพูนะตัวบูระบาดาสุโรพงศ์ยินยิมาสุโรบูระบาดาปะแต่แม่ไอ้มาบาดาชาดิมยาเสียลีดีตัวไปมีอุปสรรคนักขายาไปมันร้องยาวสุตุไซนี่ไปร้องโนตุไซนี่ไปเสียลีดีดีลีดีนักขาลาลาตัวต้องการลาลาตัวตัวร้องมังงิมาเอลุตยาดันเนยาดันลีดียาอันยาเนี่ยเจ้าเลยตัวมาขานายอุ้ยเออตยาดันเนยาดันง่ายดันลีเล่เล่ไปดูง่ายเราที่ตัวร้องไปตัวไซนี่ร้องมันดีดูเสียลีดียานักอาตุนจะดีกลิ้มอะไรมันมีนะติดดีลีดีมันมีไหมเสียลีโนนักอาชีบีสุเสียลีทวีพี่ก่อนแล้วก็เปลี่ยนละแล้วแม่ตัวอะไรลีดูว่าเราจีนเนี่ยทวีมีไปลีจัวร่าหรือเสียลีมีสิเลยหรอนักอาญาราบอลมีสิริมาเลนเนาะตัวรู้บอกว่าเช่นซาจิมันนักจัดแต่ว่ามักวิมยาตุลพยาตับพูยเนี่ยเสียลีได้ทวีดากว่าแล้วภาษาปามาลาลุตต้องนายเจ้าเลยมีอะไรมาไหนวะตัวรู้ว่ามีอะไรกว่ามาบาร์อะไรเราเอารูปยืนง่ายอันนี้เลยจุยามาบ้าโอ้ทุจริตได้ที่แกเป็นอะไรวะพลอยเป็นมันเลยดูเรนเนี่ยไอ้พงศ์ยี่ดีเนี่ยเสียลีดีเนาะมาดูเลยดูเดียพงศ์ยี่ดีนะลูกเจน่าเสียลีจะลูกแม่ลูกอ่ะเนล่ามันเนวล่ะลูกจ้าวะดูรูปริยดีสาวนี่นะเนาะโอ้กุริยามันเนี่ยว่าไอ้กลิ่นเดียวไม่บูเลยเช่นพี่อาร์เนี่ยยาวจ้ากะเสียลีกูกระโดดยิงกระโดดเข้าหลาเมื่องาบ้าตีละลงละมาลงพี่อาร์ผมมาเชื่อป้ากว่าเสียลีกูกระโดดเลยลูกมันมีเนี่ยตีละกูกระโดดเลยลูกมีกระโดดเข้าเนี่ยลูกมากระโดดเข้าหลาโทรหลาลุเนาะตรุบกะบาเปียวไปอ่ะเสียอะไรดิบกะตูอ่ะปริยัติဝင်ဆောင်နေတဲ့ကုသိုလ်နဲ့ကိုပရိယတိဂုံနေရှိနေတရားအထုတဲ့ဂုံနေရှိတယ်သီလဂုံနေရှိတယ်စာချက်နေစာတလုံးဖရာတဆူဒီเสียอะไรတွေအမျိုးသမီးဆိုတဲ့ limit နဲ့တွားပြီးမတိုင်မှန်တွေအစင်တန်းဆိုတာသီလနဲ့ပဲသတ်မှတ်တယ်ဘာနဲ့သတ်မှတ်တယ်တကားဖင်ကောင်းကြတာတကားကြီးအမေသူတို့ယောက်ျားသားဘာသာเสียอะไรတွေကိုကိုရတာအမေဘာဖြစ်တယ်ညာဖြစ်တယ်ရှောက်ပြောတယ်ဟိုရငွားဟာတွေပြောပါတယ်လူကတော့ငါးပါးတိလာဦးနှင်းခွန်းနှင်းဖြစ်နေကောင်ဆရာလေးတွေမကတော့ကျင်နေကောင်ရှိတယ်မင်းတို့ကဘလောက်များပြည့်စုံနေလို့လဲလို့ပြောอ่ะเนาะပြောရင်တိလာနဲ့ပတ်သက်ပြောอ่ะเนาะဆရာလေးတွေရဲ့ဘဝမလွယ်ဘူးဆိုတော့သူကတခါကသာသနာနောက်ပိုင်းမှာကိုရတာဟိုငါးပါးတိလာဦးနှင်းခွန်းနှင်းဖြစ်နေတဲ့လူတွေကအဲ့ဘုန်းကြီးတွေတက်တက်ပြီးတော့အာဟုသူတွေယူနေတာတော့မကောင်းဘူးကြီးညိုတတ်ဖို့လိုလားမလိုဘူးလားအာဟုသူတွေတိတ်မယူကြနဲ့ Facebook မှာအားနဲ့အယမ်းများလို့เนาะအဲ့တော့ပြည်သက်ကြည်တက်မယ်ဆိုရင်လေဘုန်းကြီးเจ้าအရင်တော့တခါကြီးတယောက်လာဘူးလေရန်ကုန်ရန်ကုန်เจ้าသူကပဲချင်းလာတယ်ဆိုရင်၄နိုင်လောက်ဆိုရင်เจ้าရောက်ရောက်လာတယ်၄နိုင်လောက်ဆိုရင်ဘုရားเจ้าကကိုရင်လေးတွေကစာအန်เจ้าဖြုတ်ပြီးဆော့တဲ့အချိန်ကိုရင်လေးတွေတန်ရှင်းလုံမယ်တနာကြီးခွဲလောက်မင်းတို့အဲ့ကြော်တယ်မယ်တန်ရှင်းလုံပြီးသူတို့ကလေးတွေဆိုချင်းခတ်တယ်ဘောလုံးကန်ကြတယ်အဲ့တခါကြီးတယောက်ကအဲ့၄နိုင်လောက်ဆိုအမြဲတမ်းလာကိုရင်လေးဘောလုံးကန်တာကြည်ကြည်ပြီးเจ้าပေါ်တက်လာဘုန်းကြီးလာလာရှောက်အရှင်ဘုရားကျောင်းကကိုရင်နေရတဲ့တပည့်တော်လာတိုင်းဘောကံနေတာပဲတွေ့တယ်ဘုရားတဲ့မပြောဘူးလားတခါကြီးကဘောကံတာလာကြည့်တာကိုဘုရားလို့ပြောလိုက်တယ်နော်ဘောကံတဲ့အချိန်လာရင်ဘောကံတာပဲတွေ့မယ်လို့ခင်ဗျာဘောကြည့်ရင်ဘောပဲမြင်မှာပေါ့ဗျာလေးနိုင်ကြွယ်ဒီအချိန်ဘောကံတဲ့လာကြည့်ရင်ဘောကံတာပဲမြင်မှာပေါ့လို့တခါကြီးစာအန်ချင်းလာရင်စာအန်တာတွေ့မယ်ဘုရားရှိခိုးချင်းလာရင်ဘုရားရှိခိုးတာတွေ့မယ်စွန့်ခံချင်းသွားရင်စွန့်ခံတွေ့မှာပဲလို့စော့ချင်းလာရင်တော့စော့တာပဲတွေ့မှာပေါ့လို့တရက်လောက်များမနဲ့စောစော၄နိုင်ကျော်လောက်ထပြီးတော့လာကြည့်ပါလို့ကျောင်းမှာတခါကြီးမြေးအရွယ်6နှစ်9နှစ်ကိုဝင်လေးတွေအစောကြီးထပြီးအောင်စွန့်ခံကြွဘုရားရှိခိုးနေတာဒါလေးနဲ့ခင်ဗျာဥကုံချလို့ရနေပါပြီလို့ပြောရနော်အမြင်မကြည့်တဲ့သူရှိလားမရှိဘူးလားသာသနာဆိုတာကြည်ညိုတတ်မှာတဲ့ပြောချင်တာရင်နွေးပူပါမိပူကိုညှိနှိုင်ပါသေးတယ်ဆိုတော့ကိုက၅ပါးသီလတော့အိုးနှင်းခွန်းနှင်းဖြစ်နေတာသာသနာကိုကြည်ညိုတတ်ဖို့လိုလားမလိုဘူးလားအဲလမ်းမှာကိုရင်လေးတွေဆော်လဲတိတ်အပြစ်မမြင်တော့ဘုန်းကြီးတို့ဆိုအပြစ်မမြင်တော့တခါကျွေးတင်ကျွေးလိုက်တာနော်
ก็เลี้ยวเลี้ยวเปลี่ยวมาก็จังนั้นเลี้ยวเปลี่ยวมาก็เลี้ยวเปลี่ยวมาก็เลี้ยวเปลี่ยวมาอุจินเลี้ยวเปลี่ยวมาอุจินเลี้ยวเปลี่ยวมาเสียรอเลี้ยวเปลี่ยวมาเสียรอเลี้ยวเปลี่ยวมานั่นหมายจีเลี้ยวเปลี่ยวแล้วที่ปีกับมิงกงเสียรอเปลี่ยวอีสิยังกงอันนี้มิงกงเปลี่ยนเชิงลงเลี้ยวบ่ลงเลี้ยวยูยูตัวละที่นี่โอกราอีเดียโอ้ตัดตาล่าเสียรออีบาบิโลนได้อยู่โอ้เคยเลี้ยวเปลี่ยวอันนั้นทุกอายุยาวลายเนี่ยเสียรออีเปลี่ยวเนาะတို့အရွယ်လောက်လာရင်ဘောလုံးကံဘူလာခေါ်လဲငါတို့မကန်တော့ပါဘူးတဲ့ရုပ်ရှင်ကြီးဘူလာခေါ်လဲမကြည့်တော့ပါဘူးတဲ့တို့တို့အရွယ်ကထိမ့်သွားပါလိမ့်မယ်ဟုတ်လားဘုတို့တွေသာသနာတန်ဖို့သိဖို့လိုလားမလိုဘူးလားဟောကျင်တာနောက်မှဟောမယ်ဒါတော့ဟိုတဏှာကြီးကြော်ပြီနော်ဒါတော့ဟောတော့မဟောရသေးဒီနေ့၃နိုင်လောက်တော့ဟောမယ်လို့စဉ်းစားတာနော်နားနိုင်ပါမလားမဟောနိုင်ပါဘူးအဲ့လိုပြိတ္တပြောကျင်တာကသီလတွေကပြတ်လိုက်တာဆိုတလောကလုံးသီလတွေပြတ်နေကြတယ်ဘယ်သူတရားပြတ်ပြတ်ကိုမပြတ်ဖို့လိုလားမလိုဘူးလားဟော၅ဘာလောက်တော့တို့လူတွေထိမ့်မစင်လုံနိုင်လားမလုံနိုင်ဘူးလားသူများအသက်မသက်ပဲနေလို့မရဘူးလားတစ်ပါးလုံသွားပြီသူများပစ္စည်းမခိုးဘဲနဲ့ကိုနေလို့မရဘူးလားနှစ်ပါးလုံသွားပြီသူများသားမယမပြစ်မှားဘဲနဲ့ကိုနေလို့မရဘူးလားပြမားတဲ့သူတွေရောမရှိဘူးလားရတယ်လည်းပြောတယ်ရှိတယ်လည်းပြောတယ်ဘယ်ဟာကိုယူရမှာရှိတဲ့လူရှိတာပေါ့ဘုရားပေါ့ဟုတ်လားစနိုက်ကြော်တာတော့ရှိတယ်ပေါ့မနေ့ကပြောသလိုလေနော်ဘယ်သူပြက်ပြက်ကိုမပြက်ဖို့လိုလားမလိုဘူးလားအဲ့ဒီကာမေတုမိစ္ဆာဇာရကလေတကယ်ငြိမ်းချမ်းရင်တရားတော့ပရိသတ်၅ပါးသီလကဘာငြိမ်းချမ်းရင်ပဲတို့တွေကရှော့တွက်နေတာတလောကလုံး၅ပါးသီလလာလုံးကြီးတကဘာလုံးငြိမ်းချမ်းလားမငြိမ်းချမ်းဘူးလားတို့ပိသားစုမှာ၅ပါးသီလလုံးရင်အဲ့ဒီမိသားစုငြိမ်းချမ်းတယ်ဒီရက်ကွယ်မှာ၅ပါးသီလလာအကုန်လုံးကြီးဒီရက်ကွယ်ငြိမ်းချမ်းလားမငြိမ်းချမ်းဘူးဒီမြို့မှာအလုံးငြိမ်း၅ပါးသီလလုံးရင်အလုံးငြိမ်းချမ်းလားမငြိမ်းချမ်းဘူးလားတကားပေါက်ပိတ်เสียမလို့တခိုးမရှိအခုတော့တကားပေါက်ကိုစိတ်မချအောင်အထက်တက်ပိတ်ရလားမပိတ်ရဘူးလားသီလမလုံတော့မငြိမ်းချမ်းဘူးကြည်စမ်းအဲကာမေတုမိစ္ဆာဇာရလဲအိမ်မှာတယောက်ယောက်ကမြန်အိမ်တော်ကြီးဖောက်ပြန်ငြိမ်းချမ်းလားမငြိမ်းချမ်းလားယောက်ျားပဲဖောက်ပြန်အမျိုးသမီးပဲဖောက်ပြန်တယောက်ကမြန်ကာမေတုမိစ္ဆာဇာရ sexual misconduct လို့ခေါ်တယ်ကာမဂုဏ်ဖောက်ပြန်အဲ့ဒီသိခါဘုရားပြည့်တဲ့ကာမဂုဏ်မမီဝဲနဲ့မပြောဘူးမဖောက်ပြန်နဲ့ပဲပြောတယ်မီဝဲခွင့်ရှိတယ်အတရားဝင်အိမ်တော်မျိုးကြိုက်တယ်လို့မီဝဲသဘောတူဝိသကာကျောင်းအမကြီး18နှစ်အရွယ်သောတာပန်ဘဝနဲ့အိမ်အောင်ကြထားတာလေကာမဂုဏ်မှီဝဲတာပေါ့ဝိသကာတို့ကာမဂုဏ်မှီဝဲလို့မွေးထားလိုက်တာသား10ယောက်သမီး10ယောက်ဘယ်နှယောက်ရှိလဲ2ယောက်ပေါင်းတော့အယောက်20ဆိုဘယ်နှကြိမ်မွေးရမလဲအကြိမ်20လောက်တော့မလုပ်ပါနဲ့သူတို့တစ်ကြိမ်မွေးရင်သား1ယောက်သမီး1ယောက်တစုံထွက်တယ်အဲ့ဆိုဘယ်နှကြိမ်မွေးဆယ်ကျင်လောက်တော့မွေးနိုင်လားမမွေးနိုင်ဘူးလားမွေးတယ်ဘုန်းဘုန်းတို့အဖိုးတွေတို့ကအဖိုးကအဖွားကလေဘုန်းအဖွားက10ယောက်မွေးထားတာဟိုဘက်ရွာဆို73ယောက်တော့73ယောက်တော့မွေးထား73ကြိမ်ပေါ့နော်အဖွားက10ယောက်မွေးထားသား9ယောက်သမီး3ယောက်အဖွားအဲ့ဒီသားသမီးတွေအကုန်လုံးအိမ်တော်ကြောင့်ဘုန်းကြီးတို့အဖေဆိုရင်9ယောက်တော့မွေးတာလေယောက်ျားလေး9ယောက်မိန်းကလေး2ယောက်နော်အဲ့တော့အဲ့လိုမွေးတဲ့အခါကျတော့အဖွားကစုံတော့အသက်လည်းရှည်တော့အဖွားစုံတော့မြေအယောက်68ယောက်မြစ်က68ယောက်မြစ်တိတော်ရာတော်သေးတယ်လို့အဖွားတနက်ဆက်ရှည်လိုက်ရင်ဒါမြစ်တိပါရရအောင်ပါနော်ဆွေ90မျိုး90အထက်90အောက်90နော်ဒါမြစ်တိတို့ကျွတ်ကျွတ်ဆက်ဒါအောက်90နော်အောက်90သားရဲ့မြေးရဲ့မြစ်ရဲ့တီးရဲ့ကျွတ်ရဲ့ကျွတ်ဆက်ရဲ့ကျွတ်ဆက်ကဘလို့ဟာများမသိဟိုကျွတ်တော့တော့မမြင်နဲ့เนาะအဲကျွတ်ဆက်အထိတော့နေတယ်လို့မရှိတော့အာမြင်းမြစ်တီးတွတ်ကျွတ်ကျွတ်ဆက်ဆိုတာအောက်90သားမြင်းမြစ်တီးတွတ်ကျွတ်ကျွတ်ဆက်အောက်90အထက်90ကဘာဘိုးဘေဘီဘင်းပေါင်ဘောတဲ့ဘောတဲ့เนาะဘောအထိတော့မမွေးတော့ပါအောင်เนาะအထက်90ဘာဘိုးဘေဘီဘင်ပေါင်ဘော့ကောင်းကြက်တော့တော်ပြီနော်အဲ့တော့ဝိသခာကာမဂုံမဖောက်ပြန်ဘူးကာမဂုံမှီဝဲတော့ဩဘုန်းကြီးက
เนี่ยน่าตลกนะเส้นสายจะงามมีไรรู้รู้มีวิตากาทำไมน่าจะส่งเราไม่ใครเนี่ยถ้ามาสัตย์เดียวจะบอกลงตัดเส้นสายยามอย่าจ่ายเลยตัดเส้นไม่เงินเลยตัดเส้นโตเว้ยเนาะวิตากากามก็มีเวรเลยกามก็มาเผาเปลี่ยนมุ่งประเดี๋ยวเดียวกามไปดูไม่สาสาระติดขับบุหลงนี่รู้จริงสนายจุไรปัญญาไม่ชิดหรอกอย่าจ้าวเลยเสียใจเลยจ้ะนี่รู้อย่าบีมีอุดมีเลยเสียใจเลยจ้ะท้าเลยอย่านางงามตัวเลวๆเนี่ยบ้าเบียดนะอะคุณรอนางงามตัวเลวๆเนี่ยกะลีเนี่ยแหละดีมาสิทธิ์ไม่ชายอ่ะวูจังแก่เลยหลุดเนี่ยพ่อยินตะเว่ลีเดียวโคเรียมา5นิดละตัวอัตกงปุ๊เอ้อเดียะตะกามาอ่ะดิตูปุ๊ดาเลยยูไปแล้วไสก้าตะมาเนี่ยไล่ตัวอ่ะเนี่ยไม่ပြောတော့ပါဘကိုးပါအဲ့လိုအဲ့ဆိုတူအောင်ရှာပြီးတော့ပို့อ่ะဒီဘက်ကမထိန်းတဲ့တော့ဖောက်ပြန်ခါကြတယ်ဒီရသွားတဲ့ကောင်လေးဟိုရောက်တော့လဲနောက်မရှိမိရလင်းကျင်တည်တာဒီမှာလေပြောရင်မကောင်းပါဘူးပြောရအောင်မယ်ပတ်စံသွားရှာတာဘုန်းကြီးတပည့်လေးတွေဆိုရင်ဟိုမှာလေအတွဲတွေရလာအတွဲတွေရလာဆိုတော့သူကကိုရီးယားမှာအလုပ်သွားလုပ်တဲ့ကလေးတွေရဟိုရောက်ရင်နေမြန်မာတွေကကြံတာတော့မသိဟိုရောက်ရင်ကိုကိုခေါ်တာရွှေလို့ခေါ်တယ်ဗမာတွေကရန်နိုင်ငံသားရောက်ရင်ရွှေတဲ့ကိုဆွေကိုမျိုးတွေရလေကိုယ်စွေကိုမျိုးတွေကကိုယ့်ကိုခေါ်ရင်ရွှေလို့ခေါ်တယ်သူများခေါ်ရင်တော့ချူချူဖွဲဖွဲရရိုးတရားဆိုရပလက်လို့ခေါ်တယ်ကိုရီးယားဆိုကာကြီးလို့ခေါ်တယ်ဂျပန်ကိုကားငယ်လို့ခေါ်တယ်ဖိလစ်ပင်းကိုဖားမလို့ခေါ်တယ်ဖိလစ်ပင်းကိုဖားလို့ခေါ်တယ်ဘီယန်နာကိုဘိုင်းလို့ခေါ်တယ်ကိုကြတော့ကိုယ်စွေကိုမျိုးတွေကရွှေနော်အဲ့ဒါတပည့်တွေကအလုတ်သွားလို့နဲ့စက်ရုံမှာဘီယန်နာမလေးတယောက်နဲ့ညှိတယ်นี่ก็เป็นมาอมยุทธมิตรลุตตาโคเรียมามาบีย่าดาไม่ลุตอาจารย์น่ะอมยุทธมิตรဆိုတော့အဲ့ဒါဘက်တယောက်ကလာပြောရှင်မြတ်တဘက်တယောက်တဲ့ဟိုကောင်ဆက်ယုံมาဖားမနဲ့ဖြစ်နေတယ်ဗျာတဲ့လာဟာဖားမနဲ့ဘာဖြစ်တာတော့ဝင်မင်းဖားမဆိုကိုဟိုမင်းဖားမနဲ့ဘာဖြစ်တာရီးစားဖြစ်နေလားဗျာတဲ့ဖားအဲ့အောင်ဖားနဲ့ရီးစားဖြစ်လို့ရလားကိုအဲ့အခေါ်တွေမသိတော့လေဟုတ်ဗျာတဲ့ဖိလစ်ပင်းမကိုပြောတယ်ဩမင်းတို့ကဖိလစ်ပင်းဆိုဖိလစ်ပင်းဖားမဆိုငါဟိုဖားချက်စားတဲ့ဖားသွားတည်းတယောက်ကလည်းရှင်မြတ်တပည့်ကြည့်ပြောဦးနဲ့အကောင်ဗျိုင်းမနဲ့ဖြစ်နေတာလားပြောဗျိုင်းမဘာဖြစ်တာတော့ဆိုရီးစားဖြစ်နေဗျိုင်းနဲ့ရီးစားဖြစ်လို့ရလို့လားမဟုတ်ဗျာတဲ့ဘီယန်နံကိုဗျိုင်းလို့ခေါ်တယ်အဲ့ဒါအကြောင်းမှာတရင်ဟိုတကြံကာလစဉ်နှစ်တစ်ကူအလူလို့ရင်နှစ်ဦးအလူပင်အကြောင်းကကလေးစုပြီးတော့ဘုံတော့ငားတွေသွားလှုပ်ကိုရီးယားမှာလည်းဇီဝိတဒနာငားလှုပ်တယ်လှုပ်တဲ့အခါသူတို့တရားတဲ့ထဲ့ဟောတယ်။ငါညီတို့တို့မင်းတို့နိုင်ငံသားမှာလာပြီးတော့စီးပွားရေးလာရှာကုသိုလ်တွေလှုပ်ရတယ်။ဇီဝိတဒနာငားလှုပ်တာကောင်းပါတယ်လို့ငားတွေလည်းလှုပ်ဖားတွေလည်းလှုပ်ကြလို့ဗျိုင်းတွေလည်းဖန်းထားတာလည်းလှုပ်လို့မင်းတို့ကဒီမှာပင်မမှန်လာရှာပြီးတော့စီးပွားလှုပ်ပြီးတော့ခုတော့ဖားစာငားစာတွေဗျိုင်းစာတွေပါကျွေးရတော့အိမ်မပို့နိုင်ဘူးလို့မင်းတို့ဖားတွေပဲဖမ်းမနေကြနဲ့ဗျိုင်းတွေပဲဖမ်းဖားစာဗျိုင်းစာကျွေးနေရတယ်အိမ်မပို့နိုင်ဘူးနော်အိမ်မှာလည်းပဲအိမ်တော်ရှိရသားနဲ့နီးစက်ရအပေါင်းအသင်းမှတော့ night club ပါသွားတာရှိတယ်။ကြောင့်သူတို့ကိုရီးယားမှာရောက်တဲ့ကလေးတွေမင်းတို့ကိုရီးယားမှာရောက်တဲ့ကောင်တွေဒုံနဲ့အရိုက်မခံရပါစေနဲ့စားလေးရေးဘူးတယ်။ဒုံနဲ့အရိုက်မခံပါရစေမရစေနဲ့ဒုံစားပေးမှာဒုံသုံးဒုံရှိတယ်။ဒုံဘယ်နဲ့ဒုံလဲ။ဘဝရင်ဒုံကိုပြောတာမဟုတ်ပါဠိလိုဒုတလို့ခေါ်တယ်။ဒုဋ္ဌဆိုပျက်စီးခြင်းအကြောင်းတွေလို့ပြောတာဒုသုံးဒုအဋ္ဌိဒုဋ္ဌမိမလိုက်စားအမျိုးသမီးတွေဆိုယောက်ျားလိုက်စားသူရာဒုဋ္ဌအယက်သေးစားမွေးရစေဝါတောက်စားပျက်စီးတာအခါဒုဋ္ဌလောင်းကစားလှုပ်လို့ပျက်စီးတာအဲ့ဒီဒုသုံးဒုရှောင်းရင်ကြီးပွားတယ်အဲ့ဒီဒုသုံးဒုအကုံဝါဒနာပါတဲ့ကောင်တော့တော်ပြီအကုံလုံးလိုက်တဲ့လူတွေမရှိဘူးလားနော်ဗမာပြည်မှာအဲ့ဒုတ်သုံးဒုတ်လို့အများအတန်းကင်နေတဲ့လူတွေရှိတယ်။အိုးအဋ္ဌိလည်းပါတယ်၊သူရာလည်းပါတယ်၊အက္ခာလည်းပါတယ်၊လောင်ကစားလည်းပါတယ်၊တောက်စားလည်းပါတယ်၊ဖွွန်ဝါလည်းကြောင်သေးတယ်ဆိုပြီးပြီပေါ့။နော်အဲ့တော့ဒုတ်သုံးဒုတ်နဲ့အရင်မခံကာမေတုမိစ္ဆာသာသိက္ခာပုဒ်ဆိုကိုကထိမ့်မှသူလည်းထိမ့်တာဆိုတော့နှစ်ဦးနှစ်ဘက်လုံးထိမ့်ဖို့လိုလားမလိုဘူးလား။ပရိသတ်ရင်အဲ့ဒီသိက္ခာပုဒ်လည်းထိမ့်ဖို့လိုတယ်။နံပါတ်၄ကမလိမ်မဲနဲ့ကိုနေလို့မရဘူးလား။လိန်နဲ့သူတော့မရှိဘူးလားတလောကလုံးလူလိန်နေပဲအထက်ကစားအောက်ကိုလိန်တာနော်အစိုးရတွေလူတာအောက်ကလည်းလိန်နော်ဝန်ထမ်းတွေလည်းလိန်တလောကလုံးလိန်လိန်မာများတော့လိန်နာကိုလိန်နေလို့မတင်တော့မူသားအပြောများတဲ့သူကမလုံရဲတဲ့အကုသိုလ်ဆိုတာမရှိတော့ဘူးနော်ကြောက်စရာမကောင်းဘူးလား
ยูดาสาวงคันเยเรตติลีมวยมติมติฮุลุเปียวราเสียเสียมอมติดาวติจิยังสั่งไปรอปริดันเลิกถากาฮันซองนาปูซูเรไอ้รากาโกอเทนเตมาซูเล็งเปียวไลถากาเสียเล็งนาลีมะปออองนอกแต่ทัดทัดเล็งยะละมะเล็งยาโหล่ะมุตาวาราโอเยซะเปรองมะเปียวยาบูซอรอไอ้ไตคาบูเลยูดาสาวงคันเยเรตติเนช่อฉะไลบาอเยเทซามะตาวซาเบเนโกหนีลุเมียบูล่ะเอยตมะริมะละมะมะอูละตะโลกะลุบียงสั่นนี่ล่ะเว้ยสรอะลิโหสั่นๆกั้นละตะชินเนี่ยตะโลกะลุบียงสั่นนี่ล่ะเว้ยตะเก้ฉิกแค่บาเรสรอะลุษั่นหมုပ်ป่าวปริตัตจีเมตุตะชินเปียวดาบะตะโลกะลุอเยตมะริบียงสั่นนี่จ้าตอติเดพ่อหีมะกวยมาอเยตมะไม่ရှိดาวันตาเสียกาวเนตาดุตาดุไม่ရှိหุมล่ะติบาเรยั่วเปียวดาบะอเยไซนี่ไม่ရှိดาเว้ยจิตสุติญาเดอเยไซนี่ไม่มาอูมะล่ะล้ามา3ไซตุ่ยกะอเยเตียตะโลกะลงมาเนี่ยกะซีบัวผิดดาไอ้อเยตมะอเยไซพ่นเนี่ยหลูดิเว้ยซีบัวผิดโดหลูမျိုးดิยาซ้าเสียไม่ရှိตอกเสียก็ရှိတယ်ဆိုတော့หลูမျိုးเนาะซ้าเสียไม่ရှိตอกเสียก็ရှိတယ်ဗျဒါကြောင့်ကုသိုလ်ကောင်းမှုတွေပါอเยတီရောတာဆိုးတယ်เนาะကိုယ်တော်ကောင်းမှုပွဲတွေမှာတတ်တက်စီထားစမ်းမှာအရက်တောက်တဲ့ချင်းတောက်ရင်တောက်မတောက်တာပိုကောင်းတာပေါ့ဒါပေမဲ့ကုသိုလ်ကောင်းမှုတွေမှာအရက်တွေရောနေတဲ့အခါကျဘုန်းကြီးတို့နေဘက်မှာအရင်တော့ဆိုရင်ကုသိုလ်ကောင်းမှုပွဲလုပ်ပြီးဆိုလုံအားပေးဖို့ဆိုရင်လူငယ်လေးတွေစေဘောလေးနဲ့ဖိရင်လာတယ်ကိုစေဘောလေးနဲ့လုံအားလာမပေးတော့ဘုံလိုက်ထောင်ပေးတာရွာလေးမှာလေဘာဘုံနေတယ်လားအရက်ဘုံနေနော်အရက်ဘုံနေပုံးလိုက်တောက်လိုက်လုံလိုက်ပဲရန်ကုန်မှာဆိုဘီယာကတ်လိုက်ထားပြရရှင်းစမ်းကုသိုလ်ကောင်းမှုလေအရက်တွေရောလားမရောဘူးလားလွန်ခဲ့တဲ့နှစ်နှစ်လောက်ကဘုန်းကြီးဟိုးလိုင်းသားပဲတရားတော်ဟောတယ်အဲ့ဘက်ကဇေယျတွေများတာကလေးတွေကကုသိုလ်ကောင်းမှုလုပ်တဲ့အချိန်တော့အရက်မတော့ပဲမနေနိုင်ဘူးလားမသိဘူးဘုန်းကြီးကြိုဆိုရေးလုပ်တဲ့ကလေးတွေကရှေ့ကအလံကိုင်းတဲ့ကောင်3ယောက်နောက်ကထီးမိုးတဲ့ကောင်1ယောက်အလံကိုင်းတဲ့ကောင်လေးတွေအရက်လေးတွေမိုးတော့အရက်နဲ့တထောင်ထောင်နဲ့နောက်ကထီးမိုးတဲ့ကောင်လည်းအရက်နဲ့တထောင်တော့ရှိရအလံကိုင်းတဲ့ကောင်လေးတွေ3ယောက်နောက်ကဘုန်းကြီးကလိုက်တာအလံတိုင်းတဲ့ကောင်လေးကငိုးနေတော့ရှောက်လန်းကိုရှောက်တာတဲ့တယ်မရှောက်ဘူးရိုင်းတန်းရိုင်းတန်းသူတို့ရိုင်းတော့သူတို့နောက်ကလိုက်တဲ့ဘုန်းကြီးကလည်းရိုင်းတန်းမင်းတို့ကမူးနေတာငါကမူးနေတာမသိဘူးရိုင်းတော့ရိုင်းနေတာလို့အဲ့ဒါနောက်ကကောင်လေးကမိုးပြီးခလုတ်တက်ပြီးထီးနဲ့ခေါင်းကိုရိုက်တာပေါ့ဆိုချက်ကွာလို့မင်းတို့ပြည့်တဲ့လူတွေရှိလို့ငါအပြင်းမဆိုလက်သီးနဲ့ထိုးတယ်လို့ဒီအချိန်လေးတော့အရင်မတော့ပဲမနေနိုင်ကြဘူးလားဆိုးလားမဆိုးဘူးလားအရက်သမားတွေအဲ့ဒါကြောင့်တခါခါလေးပြောရင်လည်းကိုပေါင်ကိုလန်ထောင်းလူသားအားလုံးရဲ့စံပြဆိုတဲ့သူတွေနော်ပြောမယ်ဆိုရင်စာရေးဆရာတွေဘယ်သူတော့မပြောတော့နာမည်ကြီးစာရေးဆရာတွေကိုယ်တိုင်ကလူငယ်တွေရဲ့စံပြ stage symbol တက်ပြီးတော့ဒါကိုစနစ်တကျဖြစ်အောင်လုပ်အောင်သူတို့ကစာပေဟောပြောပွဲတွေမှာ special table နဲ့အခမ်းရတာအရက်သမားဆိုင်ရေးဆရာတွေရှိလားမရှိဘူးလားသူတို့တမင်ကပွဲနဲ့ special လုပ်ပြီးတော့အခမ်းအရက်လေးတောက်ရေးဆိုအာချပြောပြီးပြီပေါ့ဘာလုပ်လို့ရနော်လမ်းခေါင်းဆောင်လုပ်တဲ့စံပြဖြစ်တဲ့ပုံကိုရအစားလမ်းမပြနိုင်တော့သွားပြီးတော့လူငယ်တွေအမားမို့လူကြီးတွေရဲ့အမားတွေပဲနော်ဒါကြောင့်မလို့ဘသူတရားပြက်ပြက်ကိုမပြက်အောင်၅ပါးလောက်တော့ထင်းရင်လုံနိုင်လားမလုံနိုင်ဘူးလားအဲ့ဒီသီလကသူ့လိုလိုပြက်တာလားကိုဖြက်လို့ပြက်တာဆိုကြည့်ပါသီလပြက်တာကိုကြောင့်ပါမန်စွာငါတို့ထိုင်ရမည်သီလပြတ်တာကိုကြောင့်ပါမန်စွာငါတို့ထိုင်ရမည်ဘေကဝေจิตတจิตမိတို့သီလပြတနာဟေတုသီလပြတ်တဲ့အခါမှသာလင်ကာယတဘေဒာပရမရဏံခန္ဓာကိုသိပြီးတဲ့နောက်မှာအဘယဒုက္ခတဲ့အဘယဒုက္ခတိဘဝကိုဥပါပိစ္ဆတိမလွဲမသေးရောက်လိမ့်မယ်ရဲ့လို့ဘဂဝါဘုန်းတော်ကြောင့်ပါတခင်ဘုရားရှင်ကိုယ်တော်မြတ်ကြီးသည်အဘောဇာကရုဏာရှိတာပညာအဖြင့်ကောင်းစွာမသွေမိန်ကြတော်မူခဲ့ပါပေသတည်းဘသူပြက်ပြက်ကိုမဖြစ်နဲ့ပရိသတ်ရေပါတရားဘသူပြက်ပြက်ကိုမဖြစ်နဲ့
เมื่อสาบยากาเปียสิจิงามโยกเปียดนาตุมาโหระญาติเปียดนาสวยมิวรีเปียเลยเมพอกาเปียดนาสีเซอุซารีเปียสิเลยเมโยกาเปียดนาอนาโยกาในเสลุเปียสิเมตีลาเปียดนาโกจินตีลาเปียเมตีลาเปียดากาโรอันเดียชิตัวบีเปียลุเปียดามิวบาน้าวตะคุกาเดทีเปียดนาอายุเปียดาบาเปียดาเลยพออายุวาระเปียสิตัวบีส่วนเปรตได้เอเบล้านในนามล้านในอุลาตะคารกาจะเราเอริบูราบาดานังมาบูราบาดาลิพี่ยาระตะคุเบกงยูเสียกองดารามะมัมมังกังงาพี่บุลจันนาเรียลุเซนดังโอดูริมมีอองมณียาวมีมาลุมิโอเรียท้ายมีโอจูเดสุยาเรียลัมปะมุริมาเกรากาเนบีโดโดท้ายมีไอชุจงจาบีมวยเตเรอเซนยาวตอรลุนิมุเซนดันนี่มาเนจากองละมณินจาอูลาท้ายมีไอนายไงมตีญิงนายไงมตีญิงสีวายและเซมะปิลุมวยและไม่ရှိတော့ปัญญาเยบอกงชุจงจาเรอะกาจาดิท้ายมีดิลูริตะนาเสียกองตะคากายะเห็นเลยโหสนิทซ้อยี้มาย้ายชูขันท่าได้ตูริซอรอเบปาร์ตี้วินเบ้ဖြစ်ပြီดิสนิทเนี่ยตွားล่ะဆိုရင်မှားတဲ့လူရှိ ው ရှိတာပဲဒါကြောင့်မဒီ NLD တက်လာလို့လဲ NLD အလုံးကောင်းတယ်လို့တွက်လို့မရဘူးဆိုသူတို့ကိုယ်တိုင်ကဒီစနစ်ဆိုးထဲမှာလူဖြစ်ခဲ့တာလေလေဒီပညာရေးစနစ်နဲ့ကြီးပင်းခဲ့တာဆိုတော့ဒီပါတီဝင်ထားလို့လဲအကုန်လုံးကောင်းမှမထင်နဲ့နော်ပျက်စီးနေလားမပျက်စီးဘူးလားဟောစနစ်ဆိုးကြီးနဲ့လူပြတို့လူမျိုးရဲ့တနာစရာကောင်းတယ်အဲ့ဒါပဲလူစင်တန်းမိမိမနေခဲ့ရနော်မနေခဲ့ရဆိုတိုင်းပြည်မွဲတဲ့အခါကျတော့ဗုဒ္ဓဘာသာလေးဖြစ်ရတာကိုပဲဂုံယူစရာတစ်ခုပဲဒါတော့မှဗုဒ္ဓဘာသာမှာတော့မှသမာဓိဋ္ဌိမှန်မှန်ကန်ကန်ဗုဒ္ဓဘာသာလေးဖြစ်မှာမယုဘလာဗုဒ္ဓဘာသာလောက်မြန်ဖြစ်ရင်ပြိတ္တသူများကဆွဲလဲကိုယ်ဘာသာကြောင့်ကိုမသိတော့ပါသွားရောအဲ့ဒါမျိုးတွေရှိတယ်ကိုယ်ဘာသာကိုနှစ်နှစ်ကာကသိဖို့လိုလားမလိုလားအယူမှန်နေဆိုတာဗုဒ္ဓဘာသာမှာယရဏသုံးပါးကန်ကန်အကျိုးကိုယုံကြည်မှုကိုတတ်တာလို့ခေါ်တယ်အဲ့ဒီတတ်တာလည်းရှိနေတယ်တို့ဗုဒ္ဓဘာသာသည်အတိတ်အနာဂတ်ပစ္စုပန်ရှိလားမရှိဘူးလားကာလသုံးမျိုးကိုလည်းမပယ်ဘူးအကြောင်းအကျိုးဆက်ဆက်မှုကိုလက်ခံလားလက်မခံဘူးလားအကြောင်းကြောင့်အကျိုးဖြစ်တယ်ဆိုတာယုံကြည်တယ်။အကြောင်းကျိုးဆက်ဆက်မှုလည်းယုံကြည်တယ်။ကာလသုံးပါးကိုလည်းမပယ်ဘူး။ကံကံအကျိုးကိုယုံကြည်တယ်။ဒါဆိုရင်တော်တော်လေးကိုမှန်မှန်ကန်ကန်တမာဒိဋ္ဌိဖြစ်နေပြီ။အဲ့လိုမှမဟုတ်ဘဲနဲ့တတ္တတမြဲတယ်လို့ယူလိုက်ရင်မိစ္ဆာဒိဋ္ဌိဖြစ်တယ်။ဒါတတ္တတဒိဋ္ဌိ။တတ္တရဆိုတာမြဲတယ်လို့ယူတယ်။ဥစ္စေတဒိဋ္ဌိဆိုတာပြတ်တယ်လို့ယူတယ်။လူတစ်ယောက်သေသွားတယ်။ခန္ဓာကြီးပဲသေသွားတယ်။ဝိညာဉ်ကနောက်ဘဝကူးသွားတယ်လို့ယုံရင်အဲ့ဒါလွဲတယ်။ဒုဗုဒ္ဓဘာသာမှာဝိညာဉ်ဆိုတာမရှိဘူး။ရှိရလား노소노이고ဝိညာဉ်ကောင်အတ္တကောင်လိပ်ပြာကောင်ဆိုဗုဒ္ဓဘာသာမရှိဘုရားဘာသာနာမ်နဲ့ရုပ်ပဲရှိတယ်။ဘာနဲ့ရှိတယ်။အဲ့တော့လူသိရင်နာမ်လည်းသိတယ်ရုပ်လည်းသိစိတ်လည်းသိသွားတာ။ဆိုတော့ဒါဆိုရင်နောက်ဘဝကိုကူးသွားဘာကူးသွားလဲဆိုတော့ဝိညာဉ်မရှိဘာနဲ့ကူးလဲစိတ်မရှိဘာနဲ့ကူးလဲကမ္မစိတ်တည်းဆိုရဲကံစွမ်းကကူးတာ။ဘာကူးတာလဲ။ကမ္မဇအိဋ္ဌိကံကြောင့်ဖြစ်တဲ့စွမ်းအားတဲ့ကိုမသိခင်လှုပ်ထားတဲ့ကောင်းကံမကောင်းကံအဲ့ဒီကံစွမ်းနေရာပဲကူးသွားတာဆိုတော့အဲ့ဒါတို့ဗုဒ္ဓဘာသာလက်ခံတဲ့တော့တတ္တတာဆိုတာမြဲတယ်လို့ယူသွားရင်အဲ့ဒါဒိဋ္ဌိဖြစ်သွားရဲ့ဥစ္စေတာဒိဋ္ဌိဆိုတာအိုးကိုနောင်ဘုရားကိုမြင်ရတာမဟုတ်တာကုသိုလ်အကုကိုသိရတာမဟုတ်တာဒီဘုရားပြီးတာပဲဟွာဆိုပြတ်တယ်လို့ယူရင်ဥစ္စေတာဒိဋ္ဌိဖြစ်သွားတို့နောင်ဘုရားရှိလားမရှိဘူးလားကံကံအကျိုးရှိလားမရှိဘူးလားအဲ့ဒါဗုဒ္ဓဘာသာမှန်နေတာတို့ရဥ္စေတာဒိဋ္ဌိနဲ့တတ္တရာဒိဋ္ဌိခွာဖို့လိုလားမလိုဘူးလားသက်ကာရဲ့ဒိဋ္ဌိလည်းခွာဖို့လိုလားမလိုဘူးလားကြောင့်လေဒီဆရာတော်ဘုရားကြီးကဒါနနာလောက်သာပြည့်စုံကားဖြင့်လေးဝအပဲလွတ်ပြီးကွယ်ဟုတင့်တယ်ရောက်ရဲ့မနေနဲ့သီလလောက်သာပြည့်စုံကားဖြင့်လေးဝအပဲလွတ်ပြီးကွယ်ဟုတင့်တယ်ရောက်ရဲ့မနေနဲ့တမထလောက်သာပြည့်စုံကားဖြင့်လေးဝအပဲလွတ်ပြီးကွယ်ဟုတင့်တယ်ရောက်ရဲ့မနေနဲ့ဒိဋ္ဌိသက်ကမကွာသမျှလူတွင်စัจ जा နတ်တွင်တကြမိုးဖျားမြတ်မာဖြစ်တုံးပါလေခန္ဓာပြိုးကွယ်ကုသိုလ်စေကဖောက်လွဲပေရွာရောင်မြဲသာတည်နော်ဒိဋ္ဌိသက်ကမကွာသမျှလူတွင်စัจ जा နတ်တွင်တကြမိုးဖျားမြတ်မာဖြစ်တုံးပါလေခန္ဓာပြိုကွဲကုသိုလ်စေကဖောက်လွဲပေရွာရောင်မြဲသာတည်ဒိဋ္ဌိအရေးကြီးတာအရင်မယူလားဒါနလေးနဲ့တင်းတင်းနေလို့မရဘူးသီလလေးနဲ့တင်းနေလို့မရဘူးသမထလေးနဲ့တင်းတင်းနေလို့မရဘူးအယူမှန်ဖို့လည်းလိုလားမလိုဘူးလား
พราะเดี๋ยวเดี๋ยวจะน่ะอายุเรียบเปียกมาตัวดูเรื่องเลยตลาดเดียวก็เชื่อขันเนี่ยกูต้องก้มหน้าเนี่ยลิ้นเนี่ยเชื่อมีเดียมีมีน่ะเดียมพระเจ้ามโนยงทวดนั่งบนดูเลยถ้าข้าก็กูอยู่ว่าระมาในใจอยู่ดูเลยยงมัดทวดนั่งในดูเลยมีอะไรที่ไอ้มามันตีนะดูเสียสุดเลยเสียสุดเลยเนี่ยดูไก่สุดเลยไก่สุดเลยเนี่ยที่อามาอิสุกไก่มีรถตีตัวเลยดูเลยมีอะไรสิดูพยานเล็ดเล็ดสิเกล้าไปเลยไม่ใช่บุล่ะเช่นตารีบูดราโรเอเช่นตารีบูดราเช่นมามกุลันโรเอเสียไอ้ยังเช่นตารีบูดราโรจังตั้งไอ้จินเนียลูบวะอุบาติตานะกอลิตาตัวเลยเสียก็เต็งซีเสียจีเยซาเบียมาป่วยเงี้ยไม่ยากขึ้นนะเอริเซียยี่มาตรวจเนี่ยจะไปขังใครละแล้วดินนี่เรื่องมาเรื่อยตรวจเตียชาบุตรเนี่ยเช่นอัตซีเนี่ยด้วยลูยี่เรมาเหตุบ้าบวะการาลิตการานาเลจ่าตั้งใจเนี่ยตัวดับแบบเชิดอ่อพยาตาตนาเวมเมสุยตรวจเสียยี่ตัวก่อนเสียยี่จันโอรุเยซาเบียตาตนาเวโนเมเสียยี่บาลไลเคจันโอรุนิมันนัมมันตัวเมเสียยี่บาบิโอเลงาตเบรูเรงาดีเดดีอยู่มาเราไม่ได้ตัวบาปูเรที่อยู่ใจมารอกงาโกรมาเย่เดบะมลุดอบูเรงาเดบะเดบะนี่เนี่ยเสียเป็นนิโรเมะโลกามาลุไลมาลุไม่เนี่ยลุไลมาบุตรมีอะไรเรงาเดบะลุไม่ดีมีอะไรเสียเอไม่ได้ดูเรงาสิลาเลยเมะเลยมาเรเมนูโกรมาสิตัวรอเสียจีก็พยานเนี่ยตุ่ยเราโยงมัทเวดมัททูบาบุสุเรมัททูเซคินตัวเรลูจีดีมีอะไรไม่มีอะไรอย่างยงทวนนั่นเนี่ยสิชิมาลุ่มยาวเดสว่าติดมานาเป็นเนาะอย่างเดดีพี่ท่านน่ะอายุวาระเรียมาพี่เอายงทวนนั่นเนี่ยสิกลิมวยยามเนี่ยลีเนี่ยชิยามแต่ราตรีอะไรชิยามมังคันเนี่ยมีลีชิยดูเรื่อยอยู่เรียมาพี่ป่าวอายุพี่เดสว่าพี่ลูกพี่ด่าสว่าพี่ลูกพี่เดพี่สีมูมิวมาชิเอาไทยมูลูลามลูลาสุจีบะอายุพี่ด่าโคจังบะมันสว่างารุไทยยามีอายุเบ็ดดาโคจังบามันสว่างารุทัยยามีเบิกเวจิตาจิตมิโรอิระอิโลกานัยเทิดีพยัตนาเหตุว่าอายุวาระริพยสีผ่องพยเนี่ยขามาดาเลยกายดาเบิดาปรามรณะขันนาโกเดเจพยสีเรนามาอาบายาดูกันเดอเบิดูกันที่บัวโกอุบาปิสริมลเวมาด้วยยาวโกยาวเลยเมย์เลวพระกวาบุญน้อยชาวบ้านถึงเมียเชิงกรามยาจีดีอาวสักกรุณาเสดาพิญญาอาพิญกังสวามาด้วยเมย์จารุมุกเอบาเบตดีพระดูเบียเบียกูมาพิเศษเนี่ยพระเดชบาดเดียเมื่อสวาบียกับพิจารณาตรงมาพิจารณ์บันเอมิวห์ญาติพิจารณาสวยมิวเรียพิจารณ์เมพอกับพิจารณาสิ่งอุตสาพิจารณ์เมโรกับพิจารณาอนาโยกันในสัลุพิจารณ์เมทีตรงมิวอะไรเช่นนั้นพิจารณาไม่พิจารณาบ่าวว่าอะไรพิจารณ์พิจารณ์เมนาวติลาพยัตนาโคจินติลาพยเมเทดีพยัตนาอยู่วาระริพยสีเมดินเนมโยวะตุอัลโลโลพยัตหาลาพยโลพยัตหาพยโลพยัตเดหามโยมาพยองโคเทมโบโลลามโลลาติลาเนเทดีอาพยโลพยัตหาพยเดจตุพยเบเมโคมาพยมิองเทมโบโลลามโลลาติลาเรนงยาจามาอยู่วาระริมันจาจามาท้าส่วนจันนาพยโลโทริตงลาเสียมโลวูติลามาพยโบโลลามโลลาตีลามาเปียปาเซเนอายุมาเปียปาเซเนตุเปียเป็นแม่ตุเปียเป็นแม่กูมาเปียบุลูลามลูลาบาดูเปียเปียกูมาเปียเนบาเดียกูนายเนงาเซตมินเนพงศ์อายาบายาฮอลไลด์นะนุสเซลิปเนาะตนายเนมินเนต้องเซปิโรตนายขวายหลอกเนาะตนายเนมินเนอสัยหลอกฮอลไลด์เตียเลปงบอตัวบาบีเนาะไอ้กูง่ายดีละนาราตัมโบชีเอล่ะโทษที่บิดาพิจารณาเตยารอลามลูเนาะปิเสยอตะลงยาเรหาริยะเนาะอะไรมะล่ะเออเอราลีโอเล็ดด้วยจิ้นจั่นจุกูอัธพุโลลามลูล่ะเนาะนานิกาสายฮอริปริตะติสาอุลีติพุ่งญีลาหลุทาบาเมเนาะตะบี้รอว่าสาอุไม่ยิดัดดาสวยเนาะบ่ตัดหน่ายเนาะมาปิรอท้าจาซะมาตัมโบชีลุลุมา40ตะญะมาฮ้อแกเตยาริมาสู่ลีท้ายเองบลาวตันโมชีเลยปีตัวเองเลยเปลี่ยนพัดลุยยาละไม่ยาวละ
ยูดัสจะสามาฮอริบริตายีเนาะวันตาลุงลุพยาราพยาลุงลุลาฮอราพูนินารอเมลุสินซาระเอวเย็บบีบาพยาสิลาบีมาตัวเตียบวยเย็บเนาะเตียบวยเย็บกับปีเลียบีลาแมนเด็กกูกะลุงลุพูนินลุเย็บดอกพยาออกมายามเอพยาเดบีดอกที่อาปีดานเอมักุยตัวระเส้นมักุยอันนี้มอลเมียนตัวระเส้นมักยิวพยาลุมอลเมียนเลนเดโดลาตัวตัวบีไตนี่ดอกเดบีดอกเย็บยังบีดอเชนบีดอจูซาบีดอนี่บีบาไปพยาลุโรปีตัวอะไรดาวเนาะตีโรมตีจาวเนาะลาเซจินละมาลาเซจินมาลาอุสโรเซซูมาปอมแมลามาบาเปียวลุลาฮอราเบรเดเนาะเออธรรมปูซาเรียบอยิงคุณาตัญญาโกตัตไตยิงควยเนี่ยตองเตนคุณาตูโรหลุบีตัวไปเออธรรมปูซาเรียยูทาไลบีดอเนาะสีโบนุบบานุบเดมซูบาอูไตดอเลโอ้ญาเปอชาถั่วละทุกข์ละไม่ตีวุเนาะเปี่ยวล้นลุลาฮอราปริตัยบัดดูเป็ดเป็ดกูไม่ผิดเนี่ยบาเตยารอเตยาปုံบ่ตั๋วบิปริตัยกะบะลีดิซอบิเตยาติ้งจะอုံးซุซุยမျိုးเป็ดตาซุยမျိုးเป็ดตาธรรมตาธรรมตามันสวงารุตุ้ยยะมีสีสิ่งเป็ดตาธรรมดามันสวางอารุตุยามีโยกาเปียดาธรรมดามันสวางอารุตุยามีติลาเปียดาโกจังบามันสวางอารุเทียามีอายุเปียดาโกจังบามันสวางอารุเทียามีเปดูเปลี่ยนเปลี่ยนไม่เปลี่ยนเปลี่ยนโกก็ซะลุเปลี่ยนยามเปดูเปลี่ยนเปลี่ยนไม่เปลี่ยนเปลี่ยนโกก็ซะลุเปลี่ยนยามเปดูก้องก้องไม่ก้องก้องโกก็ซะลุก้องยามเปกะเวจิตตจิตตมิโรอิระอิโลกะไนญาติปยัตนาเหตุวาซุยမျိုးริปยัตยုံเนโภกาปยัตนาเหตุวาสีสิญဥษาริปยัตสียုံเนโยกาปยัตนาเหตุวาอนาโยกานิสสะลุปยัตสียုံเนกายัตตาเปดาปรมรณังขันธะโกติจิปยัตสีปิเรนောက်มาอภายทุกขะเตอเปทุกขริภาวะโกนาอุปาเปสันติไดยะไม่ยောက်နိုင်ဘူးသီလပြတနာဟေတုဝါကိုခြင်းသီလတွေပြတဲ့အခါမှသာလျင်ဒိဋ္ဌိပြတနာဟေတုဝါအယုဝါဒတွေမှာယွန်ပေါက်ပြန်ပြည့်စည်တဲ့အခါမှသာလျင်ကာယတပေဒါပရမရဏခန္ဓာကိုသိကြပြည့်စည်တဲ့နောက်မှာအဘယဒုက္ခတေအပေဒုက္ခတိဘောကောဥပပိစံတိမလွဲမသွေရောက်ကိုရောက်လိမ့်မယ်ဤတတ္တမထို့ကြောင့်အပမဒေနမမေမလျော်မပေါ်မစတဲ့တရီတရားနဲ့တမ္ပါဒေထကိုစီကိုငါအတိတရားလေးတွေကပ်ပြီးတော့နေရတဲ့ဘဝအခိုက်တမှာကိုပြက်တို့ပြက်တဲ့သီလမျိုးမဖြစ်အောင်သီလပြက်တနာမဖြစ်အောင်ကိုပြက်လို့ပြက်တဲ့အယူဝါဒမျိုးမဖြစ်အောင်ဒိဋ္ဌိပြက်တနာမကြုံရအောင်ကောင်းမွန်စွာထိမ့်သိမ်းဆောင်ရှောက်ပြီးတော့နေတိုင်းနှိုင်းကြပါစေကုန်ရဲ့လို့ဘဂဝါဘုန်းတော်၆ပါးတငယ်ဘုရားရှင်ကိုယ်တော်မြတ်ကြည်သည်အဝေါ်စာကရုဏာရှိတာပညာအဖြင့်ကောင်းစွာမသွေမိန်ကြတော်မူခဲ့ပါ